YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာဒီကြောင်နဲ့ခွင့်ရောမှန်ကွယ်ရီမီလိုက်ခါလှနေတာလားရီမီလိုက်ခါထိုးနေတာလားကွယ်တန်းမန္တလေးနန်းတလေးဒီမှာရေးစင်းနေလန်တန်တန်ဒီမီပင်ကြီးရောရေးနေနေသမီးရင်လည်းတန်တန်တန်တဘထိုက်တာတော့လူအကြည့်တော်အကြည့်တော်ရွှေမြို့တော်ကြီးမှာကျွန်တို့ဤကြီးတော်ရဇနပုတ်တို့ပြန်လာခဲ့ပြီနော်ပြန်လာခဲ့ပါပြီ။တော်ပါတော့သတ္တန်ကျူဇူပါကြီးကြည်တော်ကျူဇူပါကြီးကျူပါ။ဟုတ်ကျွန်တို့တို့ဤလာသာငွေအတရားများရရှိခဲ့ပါဤလို့ကျွန်တို့တို့ဤမှာလဲအကျွေးများစွာတင်လျက်ရှိပါပြီကြည်တော်။တော်ပါတော့အကြည်တော်။ဒါကလေးလဲရတယ်။ဘာလို့တမအချိုးကျထုတ်တယ်မို့လဲရတာ။တင်မြလောက်ပါလေအကြည်တော်တင်မြလောက်ပါလေ။တော်ပါတော့တော်ပါတော့အကြည်တော်။ဘောကွာ။မင်းကမောပြောင်ဒီရံမိုးစားလေးပြောတာပါ။ကုလိုကြီးကကြွားလေးကွာ။ငါဘွားထုတ်တဲ့လဆိုရင်အဲပါကြီးတို့နာကြီးတို့ဗာကြီးညာကြီးတွေရှောက်ပြီးဟိုဖြတ်ဒီဖြတ်နေ။ဟုတ်။နင်းလေးဘွားထုတ်တော့အဖြတ်မခံရတဲ့အပြင်မင်းအပူစုကြီးတောင်မှရသေးတယ်ဗျာ။အဲဒီတော့ကလော့စင်းလာတိုင်းကျွန်ုပ်တို့ရဲ့အတပြောင်ငွေလအသာများကိုအကြည်တော်ပဲတွားရောက်ပြီးထုတ်ယူပါလို့။ဒီကိစ္စရာချင်းမသိမြလာကြောင်းပါနောက်တော်ကြီးဩအကြည့်တော်လို့ဆက်မှလူလာပြီးအနောက်တော်မင်းကခဏလာနောက်တော်နောက်တော်ကျောက်ခင်ကျောက်ခင်တို့တို့ဥမျိုးလာကိုထောက်ရတော့ဧကန္နမိနှင်းကမင်းကိုအလံပြူပြလိုက်ပြီနဲ့တူဟလာရဝေးပါလိမ့်ကွာဒီအလုပ်ကိုသူဘယ်တော့မှသဘောမတူတဲ့အကြောင်းဒါတော့မှအလံကြီးမပြတဲ့အကြောင်းကိုအကြောင်းထပ်ပြောပြီးပြန်လို့လိုက်ဒီတော့ဆိုသူငါ့ကိုနားတယ်တပုတ်ပါခုကောင်းပြီဟာဒါလေသူ့ဘာရဲ့အန်ဒါကွန်ထရိုးဖြစ်မှာပေါ့ကွာဒါရီကခင်းတော့ပြတ်တာဒီရိုးနေတာကွာငါထားရပါကွာဒါလေငေကချစ်နှစ်တရားမမေ့တာအမတချင်းမရတော့စိုးအောင်လို့လားကိုတော့ရဲ့ဟမ်你个去找我哥，你这样没没咋地。太高，没啥标语，不接受了，没走的。俺老俺玩的那把的六呢，俺去年呀，弄出来的牛，没来家呢，俺都没骗，在地上有。一桌桌，啊，妈妈不累了呢，几多？别讲许多，这六一七五这年，没一啥个累呀的。ကျွန်ုပ်ကဲသို့အာစရိယဂိုင်းဝင်သူတော်စင်အလုပ်ကိုလုပ်ကြိုက်နေရှိသောကြောင့်ဖိုးကိစ္စပြီးစိုးစင်းမြပူဝေရာမရှိကြောင်းကြင်ညာမောင်ဘူးဘူဒီရဲမမြင်ဘူးရဲ့ဟိုလာကြီးရဗျာစိတ်နှောက်တာခိုင်ကြခိုင်ကြဟုတ်ကဲ့ဟုတ်ကဲ့အာဘူးရလုံးမြောင်ကကိုလာကြီးရဲ့ကျွန်တော်တို့နေရာယောက်ျားသားနှစ်ယောက်သေးရှိတာဆိုတော့ဘယ်လိုပဲဖြစ်တယ်လို့နေရတယ်တော့ခင်ဗျားလည်းဖြစ်တယ်လို့ထိုင်နေပြာမနကမြို့ဝဈေးထဲမှာကျွန်တော်လှဲကြုံလေးများစီးရမလားလို့အသိလိုက်ခေါ်တာပြာလှဲ့ဟုတ်မရှိတော့ဘူး။အော်ကျွန်တော်တကယ်မမြင်တော့ပါကူမလာရဲ့ကျွန်တော်အရင်ရှစ်သက်ပါတယ်ဆိုတော့မှရှာထုတ်ပြသွားပြီ။ဘသူကဟိုချင်းကြီးရှာကြီးလေကျောင်းမှာကလေးတွေစတင်ရတာမပြန်မလို့ဟင်ပြန်မမှာဘူးဆရာလေးရဲ့ဟောဘလို့ခေါ်လိုက်တာတော့ကိုလို့ခေါ်ခေါ်ကြမှာဆရာကြီးဆရာမကြီးဆိုတိုက်ခါရှိရတယ်ကိုရဲ့တိုက်ခါရှိရတာဟုတ်ပါလေစာပုံငန်းထဲမှာတော့တိုက်ခါရှိရမှာပေါ့
ခုလိုကျောင်းကနေပြန်လာတော့လွတ်လွတ်လပ်လပ်ရှိတဲ့ချိန်တော့ကိုယ်လိုခေါ်သားမှာခေါ်ကြမအောင်လာတော့မယ်ထင်းနာတော့ကြားလာပြီကျွန်တော်မြေးတော့အိမ်ရောက်နေပြီဆရာလေးတို့ကလည်းဘာလဲဗျာဟိုဒီလိုပါဗျာဟိုကလေးတွေကြောင်းဆင်တာမှတ်ပါတယ်ဒါမလို့ဒီနေ့လုံးတင်ထားတဲ့ဒီခဏန်းနေလက်တွေမွေတွေဘာကိုကလဲဩဟိုတင်ချာတို့ဘာတို့တွတ်ထားတာတွေမှန်မှန်မှန်ဆရာသေးတယ်ဗျာโอเคโอ้ซามูก็เลยหนีไหลมะล่ะถูกป่ะครับยูใส่อะไรบ่าเอ้ก๋องเลยครับก๋องมั้ยบ่าก๋องมีก๋องมีจ้องเฉลิกจ้องหนูจ้องหน้าเลยเหรอคลีเนี่ยจ้องทุบไล่ก็จาพี่ฉันเนี่ยปิสิติเต็งเนี่ยแล้วจาพอหุบตาไปฉันไม่ไปละชาลีเจตุตินะชาลีอ่ะจ้องหนูจ้องหน้าเลยเนี่ยชาลียောက်ละมาจ้องแต่ละไม่เป็ดจ้ะวจ้องแต่ละไม่กินจ้ะวปัญญาเยมาเลยปูดอล่ะนี่แล้วชาลีอ่ะม้งนี่บาเนี่ยเวจี้เด้อ่ะดีแล้วครับเนี่ยอิงชาลีเนี่ยเสียดนาท้าจักบาเลยถ้าเนาะดาบ่ชาลีอ่ะพี่เป็นชาลีเนี่ยชาลีอ่ะปูเลยลุดออกไม่ได้บาเป็ดลุดชาลีอ่ะโคสวยเมียวอิงชาลูโคยินนี่ตีจาลูกะลีติอูดูดอท้าตินน่ะมะล่ะชาลีอ่ะกูเลยอยู่เทนโลกอ่ะจ้องเสียเสียมาสู่ดาโคตะเป้โคต้าตะมี้โลเวตบอท้าจักล่ะဘာပဲဖြစ်ဖြစ်ရှားလေးကျွန်တော်နဲ့တကွာတေရွာလုံးကလေရှားလေးကိုတိတ်ကျေစုတင်တယ်နေပြီးတော့ဟိုတေရွာလုံးကတန်ရောစင်လဲရှားလေးပေါ်မှာပူပြီးတော့ကြီးမားကြတယ်ရှားလေးဟုတ်ပါတယ်ဟုတ်ပါကျွန်တော်ကလည်းဒီရွာနဲ့ကလေးတွေတန်ရောနေရှိပါတယ်ကလေးပြီးရွာသွားပါမလားဟုတ်တယ်လာဒီသွားပါဟုတ်ကဲ့ဒီနေ့မင်းတို့ဆရာလေးကိုကြောက်ခင်းရဲ့မွေးနေ့မှာမင်းတို့တွေကိုဆရာလေးကမုတ်ကြွေးလိုက်တယ်။အေးဆရာလေးဆရာလေးစဖတ်ရှိတယ်ဆရာလေး။အဲဒီကိစ္စမေးရဦးသမီးရဲ့နော်မုတ်မဲသားနော်နေပါလေ။ဆရာလေးအသက်က56နှစ်ရှိပြီ။ကဲရောရဲရဲချစ်တယ်ကွယ်ကဲပြီးရောဘာမှလည်းမသိဘူးမျက်ကလေးတိတ်တိတ်အပြားဆွမြန်တာပဲကိုပြောမဲ့စကားတွေအကုန်လုံးရှော့ပြီးထိတ်ကပိတ်ပြောတော့ကိုကဘယ်လိုသွားပြောမှာလဲဖောက်ကြည့်ရို့ပဲဒီမျက်ကလေးမျက်လို့တောင်မခေါ်ရင်တော့မျက်ထိတ်ပိတ်လို့ခေါ်ရင်လည်းကိုလည်းဒီရွာလေးကိုရောက်လာပြီးတော့တာဝန်ထမ်းဆောင်နေနေရဲ့မြေတားကိုရလိုက်တော့ကုရုတျောင်းရဲ့ဖူးစာတက်ကယ်မြောင်ဖူးစာလို့တော့ပြောရမှာဖြစ်နေမြတ်ကြီးဟုတ်ပါတယ်ညလေကိုပြောသလိုပါပဲရှင်းပါတယ်ဒါပဲနော်ကြောင်စင်ကြောင်တက်မှာအိမ်ကြီးရှိရှိတိုက်ခါရှိရှိနေရမယ်လို့မြေခနာကပြောထားတယ်နော်ဟိုးမြတ်ရဲ့ကိုကအိမ်ကြီးမရှိတိုက်ခါမရှိနေလို့လားမြတ်ရဲ့ကပြောစမ်းပါဟင်ဒီကလေးကကနေငွေနေ့ချောင်းပိတ်တယ်နေ့ပြီးတော့ညနေကိုလည်းအခုစကားပြောနေတာချောင်းထဲမှာပြောနေတာလည်းမဟုတ်ဘူးအခုလိုလွတ်လွတ်လပ်လပ်ချစ်သူချင်းကြီးကြီးနူးနူးပြောနေတဲ့အချိန်မှာဘယ်သူမှလည်းမရှိဘူးဆိုတော့ကိုနော်တခေါ်ရပါကိုနော်တခေါ်ရပါကိုနော်တခေါ်ရပါကိုနော်Thank you.
တို့လည်းဖြောခဲ့ရသေးတယ်။ဘာလို့လုံးမသိဘူး။ဟောကော်ဗီကအေးမှမရှိတာ။မင်းနေတဲ့စကားတွေအများကြီးပြောဖို့ပိုအေးကြီးတယ်လေ။ပြောပြန်ပြီလားဒီစကား။ကိုနဲ့မင်းနေရဝယ်ရတဲ့ဒီတူတူနေကြပြီ။တွားသူစားသူနေတူပဲမလား။အင်းလေပြီးတော့ကြိုက်သွားကြတယ်လေ။ဟိုဒီစကားရပြောနေဖို့မလိုပါဘူး။ဟာလိုတာပေါ့။ကိုနဲ့မိနေနဲ့ဘလို့ချစ်ခဲ့ကြတယ်ဘလို့ကနေဘလို့ပြောင်းလဲသွားကြတယ်ဆိုတာကိုသားဒရိုက်တာဖြစ်သွားတော့ကဘာကျော်အချစ်စမ်းနေဝဲရောက်သွားပါကိုမကြိုက်တာအဲ့ဒါကြီးလဲပါတယ်ကျောင်းတော့ကလည်းကျောင်းကောက်ဝဲမှန်လားများကိုချီကိုလက်ကြီးပဲဩဒါတော့ဝါသနာကိုကြအခုလည်းဘွဲရပြီးအလုရှာဖို့စောင့်နေတော့ရက်ွက်မီထုံးဘွဲတွေကထိန်ဘွဲတွေမှလည်းရတဲ့ကိုင်ကိုကရှည်ဆုံးဟာကြီးပဲ။ကြံသေးတယ်လေ။ကြံမှာတန်ချက်တိုင်တယ်ကြံသေးတယ်။မနောက်ပါနဲ့ကိုရဲ့။မင်းမင်းလေးကိုနဲ့မမြန်နီးချင်လာပြီ။အလုပ်တစ်ခုရအောင်မမြန်ကြိုးစားစမ်းမကိုရဲ့နော်။အခုအလုပ်လျှောက်ထားတယ်ဗျာ။အဲ့ဒီအလုပ်ကရမှာသေးကြတယ်။ဘာလုပ်လဲကို။မမြန်ပြောစမ်းလား။ဩရတော့ပြောပြမှာပေါ့။ဒီမျိုးလေးကနေတိတ်ဝေးလည်းမသွားဘူး။ပြီးတော့တိတ်ကြည့်နေရကောင်းတဲ့အလုပ်လေး။ဆံကောင်ကုမ္ပဏီတစ်ခုမှမန်နေဂျာအလုပ်ရအောင်ရှောက်ဒါပဲ။ဩဟော။ကြီးပွားဖို့ဟဲ့ကြီးစားဖြစ်ဖို့လို့ရမ냐။ဟုတ်တော့တော့ဒီအမေဟာတော့။အဲ့ဒီဘာညာလဲ။ဟိုချက်သား။ဟော။မင်းဘလို့ပြောပြမရအောင်။ငါအိမ်ကမင်းဘတော်မှမှန်းလဲ။ခုထွက်သွားစား။လာသမီးလား။ပြောပြောလာပါ။အင်းနဲ့နဲ့ဟော။လာခဲ့။ရင်ရှုံးတဲ့ကိစ္စမဟုတ်ဘူး။ဟိုတခါလည်းကောထုတ်ပြီးပါ။ဟိုမင်းကကိုလာပြီလာမပြောနေနဲ့။ဟာလေတွေ့ရင်တွေ့ရင်လည်းဆိုတော့လည်းမင်းပဲ။အေးမတွေ့ရတာတော့တော်တော်ကြာနေပြီကွာ။အဲ့ဒါကြာ။ဒီတော့ကွာဒါရီကအဖွားကြီးရဲ့အန္တကောထိုးရော။ဟိုမင်းပဲပြောတော့မင်းပဲပြောတော့။ဟာ။မင်းလက်ကလည်းစုံနေတယ်ကွာ။မီးရမပြီးသေးဘူးလားကွယ်။ညာလို့လာလာလေးလည်းပြင်တော့သမီး။သမီးမိခေါ်လိ။ဟာမိခေါ်လိ။ရပါလိ။အတော့။အတော့။ဟဲ့လို့ဖြစ်တာ။သွားထဲဝင်။သွားလေ။အတော့။ယူတယ်နော်။ဒီဒီဒီ။ရိုင်း။ဟဲ့ဘသူတွေလုံး။တကယ်တမ်းမှာပဲអော်လိုက်ကြတာ။ဘာကိစ္စလဲကျွန်တော်တို့ကမိနှင်းတငယ်ချင်းတွေပါမိနှင်းများရှိမလားလို့ဩမိနှင်းတငယ်ချင်းတွေလားတကယ်တမ်းမှာပဲသူ့တော့မသိခင်ပဲခင်သူ့နာမည်ကမသိခင်ပဲမဟုတ်ဘူးခင်ဗျာကြော်ခင်ပါတော့ဩမင်းနာမည်မင်းနာမဟုတ်ပါဘူးကြော်ခင်ဖြစ်ဖြစ်ကြော်ကျင်ဖြစ်ဖြစ်ဩကြော်ခင်ပါလို့ဆိုနေမှာခင်ဗျာကြော်ကျင်တော့ဘာပဲဖြစ်ဖြစ်မင်းတို့တွေနဲ့ငါသမီးနဲ့ဘယ်နည်းနဲ့မှပင်းမတွေ့နိုင်ဘူးပြန်ပြီတော့မိခလောင်မိခလောင်မိခလာမိခလာဟိုမိခလာမိခလာပြန်နေတော့မစင်းဘူးဟုတ်ဟိုကျွန်တော်တို့ပေးကြရလေးရှိလို့ပါတော်တော်ရယ်ပေးကြရရှိလို့တဲ့ယူထားလိုက်လေတော်တော်ဘာနောက်တော့လုံနေတာမဆိုင်အောင်တိုင်လိုက်တော့မယ်နော်ဟောတော်တော်တို့ကမယူရလဲဒီကရေးတယ်ကွာကဲမင်းတို့သွားကြတော့ကွာငါသမီးကတော်ကြကြရင်ရန်ကုန်သွားမလို့ဟေးအဲ့ဒီမှာဒုနဲ့သွေးသားမกินနဲ့မောင်အမင်းဆိုတာရှိတယ်မောင်မင်းရဲ့နိုင်ငံခြားကုမ္ပဏီဆိုလားဖက်ဆက်ကုမ္ပဏီဆိုလားအဲ့ဒီဖုံဝဲသွားမှာသမီးကိုလည်းအဲ့ဒီဖက်ဆက်လုံကမှာအလုံးဝခိုင်းရမယ်လေ။ဗျာဖက်ဆက်ဟုတ်လား။ဟုတ်တယ်။ဟိုဒီဖက်ကလေးနှစ်ခုကိုလည်းဆက်လိုက်လို့ရှင်လေဖက်ဆက်ပဲလေတော်။ဟိုဒီဖက်ဆက်လေကွာ။တွေ့ရလည်းရပါဦးနော်။ဒီဝါရကုန်းမဲ့လိုက်တာကွာ။အခုမတွေ့ခဲ့ရတော့อีกว่ะทําไมไม่ปูบานะกว่าตุ้ยมาล่ะบะบลูโลตุ้ยมาเลยไอ้นี่น่ะဝင်လို့မရတော့ဘူးဆိုတော့မင်းเสียတင်ကမင်းอ่ะဖက်ဆက်တွေပါရှောက်လို့ปูซ้ํามาเลยกว่าဒီမှာမင်းเสียပါဒါအဖွားယူငါဟန်ပြနဲ့ဒါလीမသိရဆောင်ထွက်တာတကယ်စီစစ်စစ်ကဒီမှာ
ทุกคนมาเนี่ยอ่าแล้วมาบาเจริยามาทูเสียฉีเสียไม่รู้แต่ไถ่ตันเนาะขั้นษาย่อกสิรู้ล่ะบาเนี่ยอีไล่ดากว่าเปล่ามาน่ะเปล่าดามาบาเนี่ยเลยกว่างั้นมามองมาเนี่ยลาเลยดาเลยเนี่ยเตะเตะลงแล้วกว่าไม่พาต้องมาโชว์บ่เจ้าเฮียตัวไม่อ่ะมาโอ้โหเฮ้ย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 เฮ
lu biar aku sah. Nih, tuan mana mana, gua malai sama you awam tu. Kita tu tu tu, lepas lu kau lihat video, ada apa tu juga kau tuah. Tiba, baru ni aku semua kena jahbi gua. Di kau nak gua? Kau nak lepas lu, mana meeting kita lu lu? Ah, dah tu, nana tu bawa bang biar. Nah, di sini lu gua lu cina. We see that the city is too long. Gong on you, you know how the gong on can. Eddie bought a solution. A good opinion that the clearly starting beer for Uchina. If the Mumiana do say that, Babi, you know, Nailer, then get to say that you tattoo Tamia Shilly, Gido. A good maro, you would have a blue loom. Is it, Nino? Kau yang putih melulu lah, aku jido. Ah, kau mau sama gua? Macam mana gua? Ni ni orang tua putih melulu aku gua. Kalau macam ni kan ni, nak tak nak naik laut leh tak sih tu, jauh dia gua. Eh, tu malu ni buat apa tu? Aku ni, aku ni, aku bawa ni jido. Aku bawa aku bawa, no. Jangan lupa, penuh kunci ya, usul. Jual ini ngah jual ciri hutan. Tua tak kena jual ni. Jangan uii, bahaya, tuye, ada ye,
ယောက်ျားရဲ့ပထွေးလေတော်ပါတော့အကြီးပါတော်ပါတော့နော်ဟိုကဝါမင်းလေအဲ့ဒီပထွေးလေအိမ်ကြီးတစ်လုံးရှိပြီဒီအဲ့အိမ်မှာနေလို့ရမလားရတာဘောဒီအဲ့ဆိုပြီးရောပေါ့ကွာမင်းကလည်းရှေ့လိုက်တာငါတို့နေဖို့ထိုင်ဖို့သွားဖို့လောက်ကိစ္စအရှိသွားပြီအဲ့တော့တို့ရဲ့ပစ္စည်းတွေသွားပါကြနော်ဒီမလားမင်းတို့ကောဒီကတည်းကခွင့်ချံပကံပြမလာသေးဘူးကွာငါတို့မင်းမရောအဲ့ကောင်မဖြောတတ်လို့ဖြစ်နေတယ်နော်တောက်မနေနဲ့တော့သွားမယ်ညရေးထားမှာဒီနေ့တော့စကားတက်တာဒီခက်တာလည်းမမင်းင်းပြောသလိုမင်းတို့ချစ်သူမြောက်ခွဲကြပြီတော့ရေးထားတော့မင်းတို့ချစ်သူမြောက်ဘုရားတိုးတက်ကုန်းရှိစေရန်အတွက်သာရေးထားတိုးတက်ကုန်းရှိစေသည်ခဏခဏတောင်းဆိုနေတဲ့ကုမ္ပဏီတို့ဖက်ဆက်တို့မှာလာခကောင်းကောင်းအောက်ဆက်များများရောင်းပြောင်းလုပ်ပါလားအဲ့ဒီလကကောင်းကောင်းအောက်ဆက်များများတော့လူတိုင်းမဲ့ပြီးလောက်ကြလို့ရှင်မြမပြီးမှတယောက်မှကြောင်းစရာရှိမှာအဲ့ဒီတိုင်းဆိုရင်မြမပြီးကကလေးလေတယောက်မှစားတတ်မှာအဲ့လောက်ကြီးပြောမနေပါနဲ့မင်းင်းသိတင်တာတခုပဲရှိတယ်ကိုမင်းင်းကိုချစ်လားအများကြီးချစ်တာပေါ့အဲ့ဒီအများကြီးချစ်တယ်ဆိုတဲ့ဇာတ်ကားနဲ့ပိုကောင်းနဲ့ပိုထိရောက်တဲ့ဇာတ်ကားရှိရင်ထပ်ပြောချင်သေးတယ်ကဲသားစုံနဲ့ဒီခန့်စာကြောင့်မေ့လိုက်တော့ကောင်းပါပြီဗျာခဏမေ့စားလိုက်ပြီအခုမင်းင်းနဲ့တွေ့တော့မင်းင်းကိုချစ်တဲ့အကြောင်းလေးစဉ်းစားတော့ဟုတ်လားခဏမေ့ခိုင်းတော့မဟုတ်ဘူးကိုနော်လူလည်းမကြောက်ဘူးတော့ဟုတ်ကဲ့ကိုကမေ့လိုက်ပြီလို့ဆိုတော့မင်းင်းကတတိယမေ့လိုက်မေ့လိုက်နော်စဉ်းကြည့်ကြရင်မပြောဘူးဟာကိုနော်လူလည်းမကြောက်ဘူးဘာလို့လဲကြောက်လို့လဲမင်းငယ်လေးတည်းကမောင်နှမရဲ့လူလည်းဖြစ်ခဲ့ရတယ်ခုဒီရွယ်ရောက်တော့လေဘဝခီးပေါ်ဖြစ်ချစ်ခဲ့ပြီးမှအင်းလေအခုကိုကမိနင်းကိုခွဲသွားလို့လားမိနင်းကိုမုန်းသွားလို့ဘာထူးလို့လဲအကိုရဲ့မိနင်းနဲ့ဘဝတစ်လျှောက်လုံးလက်တွဲသွားမယ်ဆိုရင်တော့မိနင်းမိဘတွေရဲ့လူချင်းတဲ့အနေထားမျိုးရအောင်ဟုတ်ပါရဲ့ကိုကအခုအလုပ်လက်မဲ့မှမဟုတ်တာပညာရေးဝန်ထမ်းကျောင်းဆရာကျောင်းဆရာမှတကယ်ကိုစင်ရတဲ့နေရာကလေးတွေတွားတင်ပြီးတော့ဘလောက်ကောင်းအဲ့ဒါဒီမင်းနဲ့မသိချင်ပါဘူးမင်းနဲ့တည်တာအကူမင်းနဲ့ကိုခွဲသွားတာပဲမင်းနဲ့တည်တယ်ဟာကူမင်းနဲ့ကိုဘယ်တော့မှခွဲမသွားပါဘူးအခုကိုလို့စာတင်တဲ့ရွာလေးကဒီမျိုးကနေသွားလို့ရှိရင်9နာရီလောက်ပဲကြာတာကိုကိုလည်းပြောလို့မရမင်းမေကိုလည်းပြောလို့မရဟာမင်းနဲ့အရင်သိညစ်တာပဲသေးအောင်သေးလိုက်ချင်တော့လေ။ဟာမသေးနဲ့ဦးလေ။စိတ်လည်းမညစ်နဲ့။ကိုနဲ့မိနင်းနဲ့သဘောတူထားသလိုကိုဒီလိုတစ်နှစ်လောက်လုပ်ချင်မယ်။ကိုလိုကမုံမြတ်တဲ့ဂုံရှိတယ်ဆိုတော့ဒီတစ်နှစ်အတွင်းမှာမိနင်းမိမေသဘောပေါက်သွားလေ။မိမေကသဘောမပေါက်ဘူးဆိုရင်ရော။သဘောမပေါက်ခဲ့ရင်တော့တခုခုစဉ်းစားကြရမှာပေါ့။ဟိုကငါတော့စားတော့ပြီးနေတယ်။ကျွန်မမချမ်းဘူးပါဘူးပြောမလား။မင်းတို့ဒီမှာချမ်းတယ်လားစားတယ်လား။တဲ့ဒီလေးကဘယ်လိုတည်ရကြည့်လို့မလား။နင်းလည်းကွာတောင်ပင်းမြောက်တွေရှောက်တွဲနေကြမှာလေ။မင်းလူကြီးနေနေတော့ဘာဖြစ်လို့စိတ်ကောင်းနေမှာလဲ။ရှောက်တွဲစားကျုပ်ရတဲ့တွားတော့မယ်တွားခွာတွားတွားမြားလေဒေါတာကြီးပဲမင်းမတိပါဘူးကွာတူတူလေးတွေကငယ်ပါသေးတယ်ဗျာ
ကိုလိုက်အကျန်လေးကျောင်းကဆင်းလာပြီဟုတ်တယ်ဆရာတင်ရောက်တော့လည်းမပြီးပါဘူးဟာသူကတော့ဒီလိုပဲကျောင်းဆင်းကျွန်တော်နဲ့ဘယ်တော့မှအတူတူမပြောင်းဘူးသူဆရာမလေးကိုကိုချူလို့ကိုဆရာမလေးလာဟာဒါဆိုရင်တော့သူဥသွားပြီတယ်ဗါလေခင်ဗျာຢ່າရလို့မရအောင်ဆရာကြီးရဲ့ကျွန်တော်သွားမယ်နော်သွားကျားလေးကျောင်းအောင်ဆရာလေးဆရာလေးလာမယ်ကျွန်တော်တို့ကျောင်းကိုလွတ်လွတ်ခေါ်ခိုင်းပြီဟုတ်လားခိုင်းမအောင်ဆရာလေးပြောဆရာရှိတယ်ရင်းလို့တော့ကဲပြောပါဦးကျွန်တော်တို့တို့ရတဲ့ကိစ္စကိုပဲရောကကတိမှလုံးမကိစ္စဆရာလေးတည်တယ်မလားဟောင်းတည်ရပါလေကိုလေးကိုလေးသူတို့ရောအုပ်စုကကတိမှဆိုင်းညစ်ထက်ပဲတဲ့သူတို့ရောတဲ့တောင်းအရက်စထက်မကြကျွန်တော်တို့ကသူတို့တဲ့တားကျင်တာဗျာအော်ဦးလေးပြုတို့ဦးလေးဖိုးတို့ကလေဗျာသူတို့ရာအုပ်စုဘုံကတိုင်ရကတိန်တက်တက်ပဲလောက်ပါကျွန်တော်တို့ရွာကတိန်ပြင်ရှင်15ပါးတော့စုပေါင်းချင်းပြုပါလေသူတို့ရွာတဲ့လူတွေတိုင်းမှာစားပြီးသားပဲဗျာနော်အဲ့တော့အဖို့ကောအကျက်ချက်မေးသေးတယ်ဒီလူရက်ပဲဟုတ်မလဲဗျာရှင်ပြုပါတာတော့ပါတာကျွန်တော်တို့ရွာအုပ်စုကသူတို့ရွာတဲ့တားချင်ချင်တာပဲကြာဟုတ်ပြီကျွန်တော်ဘယ်လိုပြောရောပြောလို့ရမှာဆိုတော့ကျွန်တော်ပြင်အဲ့တော့ကျွန်တော်တို့ရွာအုပ်စု၅ရွာလူကြီးတို့ညနေကျခေါ်လိုက်ပြီးတော့ညှိကြညှိလို့ရရင်လောက်ကြဖို့ကျုပ်တို့ရွာကညှိပြီးသားပါဗျာကဲဆရာလေးကျင်းတဲ့အောင်ယောဂလူကြီးအားလုံးစုပြီးခေါ်ပေးမယ်ဆရာလေးတို့ညှောက်ဆူလို့ကြွတယ်ဗောဟုတ်ဘူးလားဟုတ်ပါဘူးဟိုကျွန်တော်ကဦးလေးတို့မလုပ်စီခြင်းလို့မကူညီလို့ကြွတော့မှာဘူးနော်တိပါတယ်တိပါတယ်ငါသက်တဲ့အပူကိုကြားနေပါကဲဒီလိုဆိုလဲကျွန်တော်ညနေပြန်လာတော့ကောင်းပါစီကြည့်တော့ကျောင်းကလွတ်တာဖြင့်ကြားလာပြီကျွန်ုပ်ကထဲနေရွှေမြို့တော်မှာဓာတ်လိုက်ပြန်သွားပြီလို့မှတ်နေတာဗျာစိုးစမ်းပါကွာမင်းကကျောင်းစစ်တာနဲ့တန်းလစ်တော့တာပဲငါတော့မဆောင်ကြားတော့ကြားတော့ဒါပေမဲ့မင်းကဒီလောက်တော့မကြားသေးဘူးဘာလို့ကြားနေအဲ့ဒါပြောမလို့ဇလန်းကတော့စာဘာဇလန်းကဟုတ်ကွာဟုတ်ပါဘူးလေဖို့တဲ့တို့ဘာပြုတော့ငါ့ကိုခေါ်ပြီးအကူညီတောင်းလိုက်ဘာအကူညီရုံးကွာစိတ်ပြတ်ပါလေကွာထုံးစံအတိုင်းပေါ့သူတို့ဟိုဘက်ရအုပ်စုနဲ့ပြန်ကြအောင်ဟာအရှင်းချင်းပြောတယ်မကွာမင်းဟိုဘက်ရအုပ်စုကအခုကထိန်ပွဲမှာစိုင်းငိမ့်ထဲ့မယ်တဲ့အဲ့ဒါကိုသူတို့ကလိုက်ပြန်ပြီးတော့အရက်စက်ထည့်ကျင်လို့လေဟိဒါဆိုသိပ်ပြိုစားကောင်းတာကောကွာဘာကောင်းတာမင်းဇာတ်တက်လို့ရှိရင်ဘလောက်ပင်ပန်းလဲဆိုတော့မင်းနဲ့တည်တာပဲသတ္တရင်တကရွာကောင်မလေးလာမယ်ကာလာသားကြီးလာမယ်အဲ့မှာဇက်တွေထတ်ရှုပ်ကြအောင်မင်းတို့ကတော့ပဲကောင်းပူပါဘာအဲ့ဒါငါရှင်းပြလို့မယ်ကွာမင်းတို့ကတော့ပွဲမကလာတော့ကြာပြူစရာကောင်းပါခွာရောဟာမင်းကတက်ကြွနေပါလားကဲငါမင်းမတကယ်လို့ဇက်ကပြင်းမင်းတောင်းရင်ဘူးလားယူတယ်ကွာဒါနဲ့နေတော့မဟုတ်မင်းရောအဲ့ဒီပုံကမင်းမပါဘူးလားဘူကတော့ဘယ်တက်လို့ရအောင်လဲအဲ့ဒီနေတော့မဟုတ်အဲ့ဒီပွဲရောဖြစ်ပေါ်ဖြစ်မှာ။အော်မင်းရလဲ။ဘူလေးဖို့တဲ့တို့ဘူလေးပြောလို့လူကြီးကွယ်ရောက်သေးချာခေါ်ပြောတာဖြစ်မှာ။အဲ့ဒါဆွေးလို့ပြေးကြတယ်ပေါ့။အေးအဲ့ဒါအရေးမကြီးဘူး။ဟမ်။ညနေကျရင်ငါတို့နှစ်ယောက်ဒီလိုထပ်ခေါ်ထားတယ်ထပ်ပြီးတော့ဆွေးနေကြလို့တဲ့။ငါတို့နှစ်ယောက်ကောင်းဖို့ပုံကြမှာတော့။မင်းရလဲပေါ့။ကောင်းဖို့ပုံကြမှာအကူလုံးကြီးပြုတ်ကြလာလားဟဲ့ကောင်။ရှင်းနေမယ်။ရှင်းနေမယ်။တင်ညွန့်ပြောက်ကိုရေတော့အမှုပညာပစ္စည်းအပိုင်းစားများပြန်လည်၍ပေါ်ထုတ်ခွင့်ရပါပြီ哦ဒါစားရတဲ့ကူကြီးလည်းလုံးလို့ဩမင်းရလည်းပါဒီရောမှာကြောင်းစရာဆိုလို့ငါတို့ညောင်ကြည့်ရလူကြီးတွေအခုညီကြောင်းတော်လည်းလုတ်ပေးရမှာပေါ့ငယ်လူကြီးတွေနေနေမှာမင်းကကြင်နေတာပေါ့မင်းရမကြင်ဟောကတော့ကြင်တာပေါ့ကွာအဲ့လိုမြင်လို့ရှိခဲ့အောင်မွေဝဲလေးကြောင်းတော့ဟာလေးသတိပြရတယ်သူအိန္ဒိယကဆောင်းရတာ။ဟောလေအိန္ဒိယစုလုံးနေလို့တကယ်တောင်းမပေးလို့မကပဲလို့။ဒီကဘယ်လိုလဲ။
เสียเลยลูกเจ้าว่าเงินเจ้าว่าเขาเรียกเจ้าว่าอ่าไม่ต้องมาเลยบุรีเลยใช่ไหมเจ้าหนูดีมากเลยอืมเจ้าหนูชิ้นเนี่ยเนาะเจ้าหนูเลี้ยงสุนุปิยาเจ้าหนูจะบอกเขาดูที่ได้มาพิเศษจริงๆเสียเลยเขาเดี๋ยวเสียเลยพี่เอาลูกจากเนี่ยเจ้าหนูก็รอดูรู้ได้ว่าตามมาพิมาเนี่ยโอเคแล้วเราต้องพิจารณาเรื่องสุรุ่ยเลย จะรู้เปล่าซีซีไล่แบบไหนถ้าส่วนยิ่งไม่จะมีงาบุพระกุมารสุดาชาลีรัวจบยังอะไรเราจะนำยูเดบิดีด้วยมีบุพเพโลยาเนี่ยจีมาตาย้อนตาดีประตูเมนตาลูกใครไหมประตูลูจันลูกใครไหมประตูตะเชนสุกันอะไรเราบุรีรัวจีบีซีจินเสียชีวิตฉะนั้นเราไม่ต้องเจ้าว่าเจ้าเลยเฮ้ยด่าส่วนยิ่งย้อนเต้าเม้งอ่ะเต้งแดงตาพี่สูงยิ่งแบบยังที่กองว่าจะเล่นเก้าในจุดเล็บเช่ามาเก้าหูด่า ที่ก็เล็บยังเล็บคงดีเลยงั้นทำไมเนี่ยมาเปียกมูลากูซาเนี่ยเมียวหนูยี่ได้ไหมโอ้ทำไมอ่ะชาญยูเอต้าตั้งใจมาอยู่เพียงดีเลยกว่าอ่าชาญยูตาตั้งใจอ่ะอยู่เพียงหนูมานาบอกว่าแต่งอ่ะเวลเล็บยี่ตาตัวลูกเป็นอีแต่ชาญยูไม่น่าเกี่ยวกับทารกว่าลูกจ้างเอจีลูกจ้างส่วนยิ่ง แต่ยังมีน้องร่างตัวอ่ะไหมผมไม่รู้ตัวเฮ้ยก็เกี่ยวกับผู้หญิงเลยดูจังกิสาเรียนไม่ทำไม่รู้กิสาเรียจบแค่นี้ว่าเป็นอะไรรู้มั้ยสงสารพี่รู้มั้ยเสียสุนีเจ้าบอกไม่รู้ละเสียลิรุนี่เอาจังหวะตะคุรบเยอะจริงเลยจ้ะโอ้เปียสัตว์สัตว์นั่งโอ้ขัดจังยังเลยโอ้ตัดดาบเช็ดดาบเลยเนี่ยเนี่ยเที่ยวอยู่โอ้ตัดดาบเช็ดดาบเลย ยามยัดตับยามยัดตับโอ้ตับตับไหมตับไหมโอ้ตับตับไหมลูกตับไหมนูบีเนียซาปีซาลาวาเนาสูนูดูดามยาตัวดุงามยามากาลิมยาสูจิมยาเตจีโอโยระเดดูรีบีนูบีเนียนูบีเนียชูจิมยาตุมิชนา นูบีญะนูบีญะชูจินเดียตุมิชินาลาลาลากาบาเดียกุยตะลูกาตีสูจะมะกายายิมะนีไนมังมะกายายิมะนีไนมังวาธนาบาวีสะไดมีลูกกาจะบาวี นูบีญาสะปีซากะวาธนาสงฆ์นูรกามยาตวะตุงามยามากาญญะสุจิญญะเตจีโอโยระเดตุวีบีนูบีญานูบีญาชูจินเตยาตุมิชินา ลาบดาระกาวาเดียกุยตะลูกาตีสุยะมะกายายมณีไนมังมะกายายมณีไนมังวาธนาบาวีสะไดมีลูกกาจะบาวีมะกายายมณีไนมังขะเนี่ยตะบีนี่กูฉิดยะตุยีมู กาญจน์คงญีลูกเป็นซ้วยเม็ดเดวาธนากะเป็นกาญจน์คงญีลูกเป็นซ้วยเม็ดเดวาธนากะเป็นกาญจน์คงญีลูกเป็นซ้วยเม็ดเดวาธนากะเป็น ไปสะใจมีลูกก็จะบาดี
ตมี่เอ๊ะจ่อรอตับผมเมอต้องชาล่ะทําไม่ขึ้นนี่จ่อล่ะไม่ตีบูงาเช็ดด้วยมาจาช่อชิมูโหไอ้เจ๊เนี่ยป้าโทรมาอยู่นี่แหละแท้แม่ตัวนี่ไอ้มาฉิดดูสว่าติดีเนี่ยนี่จั่วลิ้นตลอดช้าเลยล่ะแม่แม่ถ้าไม่ပြောแน่หรอเนาะฉันชอบนี่หนูမျိုးย้อนเนี่ยงาต้าเนี่ยลงว่าไม่เจ็บฉันรู้แล้วค่อยจ้าอ่ะมิสเนี่ยติดชิบไปโซเรกโกโง่เจอเอามาดูดเอาพี่รองามางาลัดทับไปเลยสุนี่เก็บเอาเสียเจ้าหน้าที่อยู่ยောက်ละได้ซินเอยบิ้วออกมาสุยิงโหมินดาลุกฉินดูก็ฉิฉินเนี่ย5หยกลูจ้างลุกฉินดูก็100ต้งฉินเนี่ย3หยกโหฉิดีตะชิ้นสูงแม้ดูก็จ้า2เช็ดติမတုံးကြိမ်နဲ့တိအတူကြတဲ့မင်းမချတယောက်ကလာပါသေးတယ်အဲ့ဒါဘယ်နဲ့လောက်ကြသူ့ကိုတော့မထက်နေလေကွာအင်းတို့ရွာကအမှုပညာဓမ္မတွေတင်ပေါ်တာကိုကွာရှိကောင်မိကောင်လည်းကောင်းတကူကောင်းတူကဲဒါရီထားလိုက်ပါဦးဟိုချာလေးဘက်ကတိလာတဲ့ဇင်းလုံးကိုကျွန်တော်တို့ကိုပြောပြပါဦးအမင်းသမီးကတော့ဇတ်တိုက်တာရောကားရဲ့နှစ်ညအပါဝင်15ညကိုစားပြီးတောက်ပြီးပေါ့ဟုတ်ကဲ့2000နဲ့သူကရှော့မဲ့ပုံတော့မပေါ်ဘူးအထားဆိုရင်တညကို130တောင်ကြတာပေါ့ဟာအတန်နေစမ်းမအောင်ကွာကဲရှာလီဆက်ပြောပါဦးခင်ဗျာဟိုစိုင်းဝိုင်းနဲ့အခမ်းအနားအပြင်ဆင်ရတော့2000ပဲဒါစိုင်းဝိုင်းကအတီးဆရာ10ယောက်ကိုထမင်းကျွေးရမှာမပါသေးဘူးဟုတ်တယ်ဖိုးလေးရဟိုသူတို့တော့တရားကိုကျွေးရမှာမင်းတမီးอ่ะရှိမှာမရှိဘူးဟားရမှာပေါ့ဒါပြည့်ဆိုင်းတော့မငားတော့ဘူးကွာအေးဟုတ်တယ်ကွာတို့ရောမန်ကတူတူတန်တန်တီးတတ်တယ်လူအများကြီးအေးပစ္စည်းတာငှားပေးအေးဟုတ်တယ်ကလငါးရီဘာရီကလည်းတညတယ်ပဲကွာကကနင်းကြမှာကငှားလိုက်ดามาตะดามาบ่กว่าอืมดาซุละปี้ดามาเว้ยเสียลีเยฮะบ่ปี้ได้อูลีพุ่นลีเยโหอะกู้ลาหยอดท่าได้หลูจ้านนี่มิ้นดาเนี่ยอันตรายอยู่บ่รู้ลุกจักมาโหเออดาซุยดิรู้ลุกบ่พุ่นลีเยโหง่าเสียจอกขึ้นบอกดุลุเว้ยดิมิ้นดาดิง้าได้สิมิ้นตมี้ดิง้าได้สิต้องไซ้วยนี่ง้าได้สิพี่รอกาจนเราอะคู่ลุ่มเหมหากาโหอะยะซะကိုရဲ့ဒီရောက်ရမှာရှိရတူလေလုံးမဲ့ဇက်လေအဲ့တော့ဒီထွက်ကုန်ကြမဲ့ဈေးတွေကပတ်စံကျွန်တော်တို့ဘယ်ရောက်သွားရှာမှာလို့ဟာဟေ့ရောဟေ့ရောမင်းပြောတဲ့ခွင့်ငါအသိတယ်ငါတို့ကြောင်းမှာတော့လှုပ်လာတဲ့အတိုင်းမင်းပါကတဲ့လူတွေပတ်စံထက်ခိုင်းမှုမလားဟာတိတ်ကောင်းတဲ့အကြာတိတ်ကောင်းတဲ့အကြာဟေ့ငါပြောတာမှတ်မင်းသားလှုပ်ချင်သူ300မင်းသားလှုပ်ချင်သူ300ဒုတိယမင်းသားက200ဒုတိယမင်းသားက200အေးလူချမ်းက100လူချမ်းက100အေးဦးသားချွေးဟိုမိမချတယောက်ပါတာမင်းနဲ့လို့ဩတူ့ကိုမထက်နဲ့လို့ငါပြောထားတယ်မဟုတ်လားဆရာလေးတို့ကြံကြံပေးကြစီကျေးဇူးတင်ပါတယ်ဗျာဟိုခင်ဗျာတားတွေကိုပေါ့ဒါတက်ကောင်ဒုကာဇအတွက်လေရန်ပူငွေရမယ်လူလဲတန့်သွားဒါဆိုရင်လူပူတန့်တယ်တန့်တော့အောင်ဒီဖွဲ့တွေကမင်းမထွက်လိုက်ကွာဟဲ့လို့ဒီနေ့ကတော့မဟုတ်ကွာအော်ဆရာကြီးတို့တပတ်ခါအားလို့ရှိရင်ဒီကိုကြွခဲ့ကြပါဦးဟိုဆက်ပြီးဆွေးနွေးကြတာပေါ့ဟိုဖိုးလေးရဲ့ဆွေးနွေးတာမပြီးသေးဘူးလားဒီနေ့ထဲတက်ပြုံမလား
โอ้ดีที่จะสิเสียเลยเสียเลยโอ้จะได้ตั้งใจไปทีนี้ไม่ได้อะดีกว่าโอ้กูจะต้องยืนดูสิดีๆเดี๋ยวมึงเนี่ยเข้าใจโอ้จะต้องมีตัวตรงอะไรเสียเลยดูเนี่ยสรุปว่าปุ๊บเนี่ยดูมีเรื่องอะไรล่ะถ้าไม่รู้ว่าโอ้ย้อนหน้าเนี่ยยี่จัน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 ยี
ကျေးဇူးပါကျွန်တော်တို့ပွဲကမီးပြီနော်အခုမှကျွန်တော်ဓာတ်ကိုစဉ်းစားနေပြီဟုတ်လားတော့လိုက်ပါဦးဒုညတဲ့တည်းနေလားပြင်းပြအောင်စလုံးမဟုတ်ဘူးကျတောင်းမယ်ဟုတ်ကဲ့ဟုတ်ကဲ့ကျေးဇူးပါဘယ်ကောကဲဘာမပြောဘူးလားဟမ်ဟိုတော့ကကြောင်းသားအခုကြောင်းเสียရပါလေလူကြီးကစီလူဖြစ်နေပြီခေါ့ကြီးကဘာဖြစ်လဲရင်းညာကမလားလူဖြစ်ဘေးရလေရင်းဆိုလေကြောင်းစီရရင်းကလေဟိုကကကိုင်းနဲ့အိတ်ဆက်ရမယ်နော်မဆက်ရပါဘူးလူဘေးရလေရှေ့လျှောက်ဒီတဲ့စူပြေမဲ့အရေးရောင်နေနေရှေ့စူပြေမဲ့နဲ့အိတ်ဆက်နေနော်ဟိုမဆက်ရပါဘူးသူကဟိုဆရာလေးဟိုနေနေတိုက်ဘူးလေနော်မဘူးဟာကိုရပါကျွန်တော်တော့အေးအရေးရောင်ထဲမှာထိုင်နေတော့ဆရာလေးတို့တောက်ဖို့ပတ်ပတ်စီဝဲလာဝေးရတော့ဝင်လာတာအားလားဆရာရရရအားအားမလားပါနဲ့ဆရာလေးတောက်ပါတော့ပါနဲ့ဟိုဆရာလေးတောက်ပါဟိုဆရာလေးတို့ကရှေ့ချောက်အလုပ်များမှာမလားဟိုအိမ်မာလေးဟိုပဒံရှေးဖို့တို့ဟိုသမီးဟိုတဲဖို့ရေထပ်ဖို့တို့လူမရှိကျွန်တော်တော့ခေါ့နော်မလိုပါဘူးရပါတယ်ဟိုဒါတွေပြန်ယူသွားလိုက်ပါမလုပ်ပါနဲ့ဆရာလေးတို့တောက်ဖို့ပါဒီမှာမလုပ်ပဲပြန်မရပါဘူးဟိုဒီရမှာမရှိပြီမဲ့ဟိုနှစ်ရကျော်မှတော့ဝင်လာတာဆရာလေးတို့တောက်တော့နော်တောက်ပြီးပလင်းကိုပြန်ပို့လိုက်တော်မဟမ်ဟမ်အဲ့တော့မနဲ့တော့ဘူးမနဲ့မကားမိဘူးလင်းတောက်လေလင်းတောက်ပါလားလင်းတောက်ကျွန်တော်မျိုးကတော့ပက်စီမကြိုက်ပါဘူးအကြီးတော်ရဲ့အကြီးတော်သားတောက်အကြီးတော်တောက်ဒီလိုဒီလိုငါတောက်ပြီးရင်လူုံနဲ့ပြန်ပို့လဲဟာဆရီဆရီတော့တော့ပဲထဏထဏလေးမပြောပါသေးတာဟိုဆရာလေးလीတနေ့တနေ့เจ้าเนี่ยไอ้เนี่ยตั้วไล่เปลี่ยนไล่หลุดตาดิอ่ะแล้แล้ไม่ซีอูเนาะอ๋อแล้อ่ะซีเสียมาไม่รู้เว้ยดินีนีนานาชอบตั้วไปยาบาเสียพนัดดิป้นป้นตรงมาบ่จ๋าๆซีโดป้าตั้วมั้ยพนัดสู่แล้วดิโลเว้ยบ่ซีดาจายป้าตั้วมาห่าวบ่มาดาท้องซะมาอ่ะจังมึงจนอติเวลาเลยเสียเลยด้วยอ่ะดิมาจิๆอ่าๆน่ะจ๋าอยู่ยายาบาเด้โหตะด่อเลยโลเว้ยตะบ้อทาไล่เนาะเสียเลยจนอลิตะทุรุหลอกเปียวๆมาอ๋อโหเจซุอายให้ตินมาเลยอ่ะต้อมเนาะโหๆต้อมต้อมพนัดเตยเนาะต้อมไปเนี่ยดูอ่ะนาวเมนาผิดไปมั้ยลูกอสูรเอาลุกไปมั้ยลูกบอกว่าสูนี่มาเจซุติดมาเด้ดิเจซุอีอ่ะบ่ลงออกมาအဘအလူတွားရဲ့ဝိဘဝေဒနာနဲ့ဘဏ္ဍလေးထိုးပြီးလာပေးတာသူတော့တွားပြီခဏတည်းတွားတွားပါ යි သူပြီးပါအေးဆရာလေးဆရာလေးတို့ကြည်ရတာဒီဘာရောက်မှဖက်ကျန်းနေပြီတောက်နေရတယ်နဲ့သူတည်းဟုတ်တယ်အဲ့ဒါဟိုကျွန်တော်အကိုလေติมอรีติมอรีตมอดาวะยาเอ๊ะ तू तू เปลี่ยนล่ะ तू อะล่ะ तू เสียตองล่ะล่ะเสียเลิกตองพุเสียเลิกตะคู่တော့ပြောมั้ยเนาะฉันว่าเสียเลิกတို့ไปได้ด้วยฉันก็เสียเลิกတို့ปะจำมาတော့หลูจ้างฉันหลูจ้างลงขึ้นเลยแล้วพี่ตัวฉันก็พยายามตีมาต้านเสียอ๋อฮะอ่ะสรุปเค้าเนี่ยအတပ်ပို့တူပါကျွမ်းကျင်ပါကျွမ်းကျင်တယ်သူတခြားတင်ပေးထားတာကျွန်တော်ဟုတ်လားအခုတော့ခင်ဗျားဖေပဲတင်ပေးနေတာအခုသူစေးရုံရောက်နေဗျာမင်းညာဟိုဘက်ကျွာလူလေးရောက်ဝိုင်းရိုက်လို့လေအဲ့တော့အခုကျွန်တော်တွားရှင်းရအောင်မယ်လေပါဆက်လိုက်တော့ပါတော့မယ်နော်ဟုတ်ကဲ့လူချမ်းလုတ်ချင်တယ်နော်ဆက်လိုက်ဒီသူကတော့မဆိုးဘူးပါ
ตูเลยแค่ยันนี่ไปเล่นต่อเนี่ยล่ะปู่ปู่ปู่บ่เลยวะปู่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 ว่าแม่หูเล่บินี่ตัวไก่ที่กองตะบู้ตะยาสู้ยินตะท้องรอดันเลยงางาบูงางาบูผมเนี่ยยีได้ลาไปมวยคว้ายที่กองสู้กว่าที่กองเราแม่มาผิดๆตะนี้เนี่ยดูจำแม่นตะนี้เอาแท้ไปเลยมาลุกไปอ่ะโหตะบู้เลยกว่าว่าตะบู้สุดแล้วเลยกว่าดาแม่ลิ้น20พ่อพ่อพี่ตาอีกว่าหานั่นเล็กได้บาเลยที่กองหลูเลยลุกออกไปกว่ามาลูกต่อกว่าอันนั้นมันทูเอ๊ะทำไมตะคู่โดบอกไล่มึงวะที่กองกูเมนอรอบเปียเอาไปลุกไปละดาบิเมลุเปียจะถั่วไปสรแล้วที่กองซอซีตีค้านมะล่ะเอ๊ะกองเลยเนาะตีเราว่าอยู่ๆไม่ตีกว่าที่กองตะหน้ากูเสียเจ้ารอบเปียเมดงเนี่ยวายย้ายพี่ว่าพะน้องเนี่ยมาทับปอกเลยปอกกว่าตีตัวอีดาเว้ยกว่าเอ๊ะโหซีดิตะเล็ดแท้ล่ะโหโหลูเลยจ่อเลยกว่าเมสิงซินซาจันเตราโอပြောရမယ်ဆိုရင်မင်းသားက2ယောက်လက်ထောက်မင်းသားက5ယောက်အဲလူချမ်းအုပ်စုက10ယောက်ကျန်နေဟာဒါဆိုတော်တော်ကျန်သေးတာဘူးကြီးရလေညားညားကျန်တော့ညားညားဖန်ရတာပေါ့တွေ့ပါလေကွာမင်းသား2ယောက်ကမဲနိုင်တယ်တယောက်ကမင်းသားဒုတိယတယောက်ကလက်ထောက်မင်းသားအဖေကျန်တဲ့လက်ထောက်မင်းသား9ယောက်ကဘယ်လိုလုပ်မလဲလူချမ်း9ယောက်ပေါ့ကွာပြုတ်သွားတဲ့လူတွေအတွက်တော့စိတ်မကောင်းစရာပဲဖိုးလေးတည်းရခေတ္တနိုင်မလို့ရကာမတကာပေါ့အော်ဒါတဲ့ခုတလော့ဆရာလေးတို့အိမ်မှာကာလာဓာတ်တွေဝင်ထွက်များတယ်ဆိုဟုတ်လားဒါကမင်းသားလှုပ်ရှင်လို့လက်ဆောင်ပစ္စည်းတွေတွားတွားပေးကြတာပါအဲ့ဒါဒီလိုလုပ်ပါလားအဲ့ဒီပြုတ်သွားတဲ့လူတွေမင်းစိတ်ရှုပ်ဖွဲ့တယ်မှာထဲလိုက်တတိယရိုးဆိုတာဗားလဲဆရာလေးဟာခမရလဲအပ်ပါဗျာတီဗီထဲမှာတရင်မလာခင်ဆိုတာလေဗျာမင်းလဲကြတော့ဒီလိုလားချိုးလာတဲ့ငါဘွားရှိသေးတော့ဟေ့ဒေါ်ဒီမိုက်ကြီးတော်ပြီဟေ့ဒေါ်ဒီမိုက်ကြီးတော်ပြီအဲ့ဒါဘောဗျာမင်းကငါ့ကိုအားရချင်းလို့လားတတိယမလာခင်လာတာကတေးကြီးကြအရှိရှင်ကွာမဟုတ်ဘူးအိုလေးတေကခုနတေးဂိတအစီအစဉ်ကိုအင်္ဂလိပ်လို stage show လို့ခေါ်တာဆရာလေးတို့ကဗီဒီယိုစကားတိတ်ပြောတာပဲနော်နောက်တစ်ခုရှိသေးတယ်အခုကျွန်တော်ရေးထားတဲ့ခကြံကြံလူသက်ဝင်ရမ်းပြပြဆက်မှာအဲ့မင်းသားရဲ့ဦးလေးနဲ့အပေလို့ဖို့အသက်ခကြီးကြီးနှစ်ယောက်လုံးတယ်အခုလျှောက်ထားတဲ့လူတွေကလည်းအဲ့ဒီအပြေမပါဘူးကျွန်တော်မျိုးတက်ခွန်ရင်ကောင်းလားဘာလို့အောင်လဲစဉ်းစားကြံကျွန်တော်ဟိုခင်ဗျားလုံနေသားမငါအစီအစဉ်မယ်လို့ပြောတာကွာဩမင်းတို့ကစင်ရောက်ကိုတာဝန်ယူသားမှာကွာဆရာလေးပြောတဲ့ဇလန်းနဲ့ကမင်းသားအဖေဆိုတာငါဥပဒေုံမျိုးမှဖြစ်မှာကွာဟိုဟာဆရာလေးရဲ့ဇလန်းနဲ့မှာတိုင်းနိုင်မှာပါဘူးဒါတော့အင်္ဂလာပါဆရာကြီးအင်္ဂလာပါခင်ဗျာဟုတ်ဒါတို့ဆာမွေးလေးပြီဆိုစာချက်ပို့တောင်းပိတ်နော်ဟုတ်ပါဘူးစာချက်ပို့ပေးပေးတာနော်သွားဖို့ပေးပေးတာပို့ဟုတ်ပါဘူးဆာမွေးပြီးလို့ရှိရင်ဆရာလေးတို့ရွာမှာကတိမွေးတို့နော်ဆရာလေးအဲ့ဒါသမီးတို့ကားရမှာရပါဘောသမီးတို့သားတို့အကုန်လုံးကနော်ကားရလို့ဘာကားကားမလဲရပါတော့ယောက်ကဒီကိမှုကဩဟုတ်ဟုတ်ဟိုဖိုးတီဟာပဲရပါဘူးဟိုဖိုးတီဟာယောက်ကကတ်ရတယ်ကပ်ပြပါဘူးဘယ်ရလို့ကတ်တော့စင်ဝရောက်လို့ရှိရင်ဟလာကဲဒီမနေ့ကကြောက်လို့ရှိရင်ဒါတို့ကြောင်းပြပြီလေကြောင်းစာပြကြနော်မတိရလို့ရှိရင်စာမရလို့ရှိရင်ဆရာလေးတို့ကမေးနော်ဟုတ်ပြီเฮ้ยอะหมอกเสียมาอูฮะไม้กว่าไม้ไม้ล่ะอ๋อไม้ๆฮ่ามาหนิกว่า
မျက်နှာနေထားမှနေမျက်နှာနဲ့ဖြဲလိုက်ကိုဖြဲလိုက်ဖြဲရမယ်ဖြဲရမယ်ဟုတ်ပြီအေးအဲ့ဒါဟုတ်တယ်မေမေဒီယိုဘာမောင်ချစ်တဲ့ချစ်သူမေရဲ့တစ္စာတွေဖြဲဖြဲမတော်နဲ့တွေ့မင်းကလေအဲ့တော်မှနင်းနဲ့ဆွဲထားပါဆိုမင်းကတော်ကိုဆွဲတော်ကိုတော်အသာပေးထားတာဒီလိုဘာမောင်ချစ်တဲ့ချစ်သူမေရဲ့นี่ถ่าด้วยเป้จะมาตั้วแน่ด้วยเอ้ยยาบิเมนทะชิงก้าวตั้วบิงาทะชิงลงดิล่ะมีทะชิงนาตีมั้ยกูกูจะกูค้างๆกูเหรอดิติชาลงเหรอเนี่ยแกเปลี่ยนเอวตันๆมาๆเปลี่ยนจ้ะเนาะเดี๋ยวเปลี่ยนฮะเปลี่ยนไม่ถูกบาจีเปลี่ยนเนี่ยตั้วมาแล้วมาป่ะเนาะขอพี่เนี่ยง่าอึดเนาะมาป่ะเดี๋ยวเรามาดูเปลี่ยนมาได้ก่อนตั้วมาแล้วကျွန်တော်ပြန်လာရမယ်ဟုတ်လားဟုတ်ကိုခေါင်းထားခဲ့လေဟာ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 ตุ๊จาเยปล่อยเล่นชาติฉาสกาดิตองเปี่ยวตวาบิกูตวามิตุ๊ดากูนอกไล่เคตวยีบาดอญินดูยิมอเสียบอญินดูจิจาเซโซบาชอบะชวนเปี่ยวโหเดียวก็แล้วตะชินๆตะเปี่ยวๆเนี่ยตะโลยีเวตีไล่ลุชินเลยอ้าวจิโกงออกอ่ะล่ะดิอตันนี่ก็จะน่าดอมดิอตันเนี่ยก็วนออกโซมมาบ่โอเคๆโอเคดมดิโอเคอืมโอ้สุดดิว้าวอ้าวจิตะอาโกงงออกอ่ะล่ะบ่ไอ้ต้วยมาจะว้าชะไล่มั้ยนี่ตันมาดิมากี้มามาอ่ะจ๊ะแล้วมาดมดิดิอตันน่าดอมเฮ้ยปุ๋มมานี่ดิด้วยโอ้จ๊ะน่าจ๊ะล้นเลยกว่าจ๊ะล้นเลยซูจินดโลดอมิซูโลมิแลตี้จินน่ะดีโล1 2 3 4ด้วยจีบาดอเย้เย็นมาเสียอ๋อตรุ๊ดตั่วดิมาไต่ไปเบ้เน่ลิตรุ๊ดคิดบ่เต้ดิมาไม่ลุ้นเน่ตรุ๊ดตั่วอมงขวางเลยลุกไปบ่ล่ะเสียโหยี้ดิตูก็ลาพี่โลเอาตรุ๊ดนี้เบ้เน่ฮะเสียละไอ้ตรุ๊ดก็เสียจังบ่ซูแต่เลยกระโดดล่ะดิเสียละอ๋อမဟုတ်တယ်လေကျွန်တော်ဦးစားပေးကိုဆရာပစိုးကြတော့ပြီးတော့လုပ်ပေးတယ်လို့ဘာမလို့ကျင်းဆရာအခုလုပ်ဒီမှာမပေးနိုင်ဘူးဆရာအဲ့လိုမလုပ်နဲ့တော့ဒီကောင်လည်းမစွာသေးဘူးကျွန်တော်လည်းကြီးမမှန်သေးဘူးမနက်ကလက်ဖေးတောက်တဲ့မျက်နှာဒီမျက်နှာမဟုတ်ဘူးဟဲ့ဆရာမလုပ်ပစိုးနာပိုကြီးတယ်ပထမကဟေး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 တို့တခြားခေါ်သွားလိုက်ပါဘွာဒီမှာမင်းလည်းလုပ်လို့မရငါလည်းရေးလို့မရဒီမှာလွမ်းလာရင်းနဲ့မင်းလုပ်တာနဲ့ဒီမှာထပ်တာအေးအေးပါဘွာကဲလာလာလာတခြားတနေရာသွားဟုတ်ဆရာကျွန်တော်မစွာသေးဘူးအေးပါဘွာငါရေးစွမ်းမရခေခေတော်ယူစားပါဘွာမပြီးလို့ဆရာမပြီးလို့ဒီမှာတမန်လုံးတိထားလက်ကအန်သေးနေတုံးလို့မရမကဲနေပါကတော်တော်တော်ကွာတော်ဘယ်လိုလဲမှာကွေးတာကောင်းကုန်ပြီအေးဘယ်လိုဖဏဖဏယူတယ်အေးယူအမဆရာရေးတော်တော်တော်ဆေးလေးပါယူဆေးတော်တော်တော်ကျွန်တော်ဦးစားပေးတော့ဆရာဘာကွာငါမစွာသေးဘူးနာပါကွာဘာလဲမငါလုံးလိုက်အောင်မယ်မြေမောဆရာပေါ်ဒီလူချစ်ကြသေးလို့ပိုင်းရင်တာလေးစွမ်းမဲ့လောက်ရဲ့ကွာဘုရားဆရာမှာကွာဆရာတိုင်းကောင်းဆရာဒူချမ်းနေတော့တွားပြီเออมินดาจนตะหยอกไปจันတော့เลยไอ้တော့โหเสียจนมินดาตะหยอกด้วยเสียบาดีเนี่ยซีซั่นท่าเลยซีซั่นท่าบาดีถ้าก็ยีโลไม่ปี้ได้ลูกจนพะย่ะโลไม่ปี้ได้เนาะเสียจนไอ้สะทุ้มมาတော့จนมินตมีๆเนี่ยๆต้วยมั้ยเอาพี่တော့ตะชิ้นแลชูมั้ยเอาพี่တော့จนลูนี่แหละอายิตัดเสียอารมณ์ลุบอีเนาะเสียโหนอกพี่တော့เสียจนตะคู่มีจินโหจนแม่นาติแต่ปูช้อปูหล่าวออนโลเสียบลูลุ่งกองมะเลยเออสุนน้องจี้เนี่ยเนเนป้องตินเลยโอ้น้องชี้เนี่ยป้องตินจนเนี่ยน่ะดิแต่ปูช้อไปปูละละตัดตัวอ๋อวันตาละซะเลยลุบมาซะ
Nau chine pong ting, di de ta piu bi po cho po lana. Nau chine pong ting me. Do, mien mien, xin xin xin. Nau chine pong ting. Siale, minta ayo me luri ne. Lujuran tu meluriu, setiap biarlah. Topi mana ibu siapa? Tadaw, tu cincu meluriu, tetap cincu. Oh, bawa iya, cari baru. Abu kau belajar bagi sah. Dari rulek apa siapa? Dari ya baru boleh. Siapa? Cangtua cangbian, ni buma sulu bahasa. Cina, stesio mana cina mampau? Biro, jasa mana cina mampau? Cina wadah nama baru bahasa. Wadah nama baru kami apa sahaja untuk darah. Mau dewi siapa? Cina wa, nampak tua kaje na. Oh, kami apa jasa minyak dua je na, hala. Elah le mau dijamu. Cina wa minyak tetap nak kama. Elah usia sisi bila. Minyak itu kami ada yang tetap nak kaya. Pasal kami ada kuma bawa kubla iye. Kau ni orang kau nama ni siapa ni? Di ni mana be? Ingan nuat siung jauh belai bi. Ha? Tadi bahu umur ni siapa ni? Minta mila ini, minta misa bahu sumi. Ingan cedok okaroh, tiri mak. Tukar berdua. Cino enari bahu dulu le siapa ni tiada? Tiada boh, kami ada mina biji dulu. Oh, mau beli siapa ni? Siapa ni kencai yang tiada? Oh, yo, anak dekat anak kencai. Jenno tu cipta tiada dah ni, mule. Minta minyak tu kalah di luar. ยาก็จะเข็นยาที่ลาลาจะเสียไปตัดทุเรียนอ๋อเขาเกี่ยวอะไรลาลาตัดทุเรียนทุเรียนบอกว่าผมวันนี้วันนี้วันนี้เนาะอ๋อก็ยังก็ยังมาบอกว่าจะลาจะขามีอะไรโอ้บ้าอีเอ้ยเราเว้ยมันมาเบี้ยวอ่ะอู้ไม่ใช่เราจะได้ไปอู้เพชรจะดูบ้าเลยเอ้ยตัวอะไรเนาะเฮ้ยฮ่าท้าเราว่าอ่ะไม่รู้นี่แหละนี่น่ามาด้วยยังหูท้าว่ะใช่ใช่ มีอะไรมีนมีเบียนอะไรเนี่ยหรือว่าอุ้งเท้าเช่นนี่หรือเปล่าสั่งผมมีนมีอะไรล่ะมีนมีมีนมีจะรอดแต่มีนมีโอ้ฮ่าฮ่าฮ่าเนี่ยว่ากี่ด้านเสร็จกี่ด้านรู้ลุงอะไรกันที่ก่อนเนี่ยเด็กเรียนข้ามันเรียบเรียงอ๋อมีอะไรเรียบเรียงอย่างนี้กว่ามีอะไรอย่ามาแล้วลุงนี่เนี่ยเปลี่ยนไรบีเอ้ยเราไปสั่งเอาลุงไปยังไงอ่ะไม่ใช่ไรบ่อ๋อนี่กี่ด้านแล้วเด็กบ้านของเรา Ni ada pulak, siapa ni? Mereka pulak. Ya, jauh mana? Jauh. Aku bayar ada yang.
ไม่เล็กขนาดนั้นมีพี่ดูอย่างก้าจะมาผมว่าถูกว่าอ๋อเขาเรียกเสียเล่นเนี่ยนะอยากไปมีอาณาลูกผมดูแลผมดูแลแน่นอนมีนี่มีตัวจะมาดีว่ามันยังไงเนี่ยฮะเสียเล่ไม่จะมีไม่จะมีอะไรเนี่ยอ๋อเสียเล่โอ้ไม่จะมีจิโร่เข้าบ้านเลยเข้าบ้านเลยขมยาอีมาปีเต็มมาว่าผมว่าผมก็ยังเสียเล่ ตัวเราสาบุตัวหูต้องเหยียดดีตัวเราเองข้าจะมาเลยดีไหมอ่ะตัวเราสาบุมันจะมีเนี่ยตัวเราสาบุไอ้ไรกะจะตาพิเศษไอ้ไรกะก็พิมพ์มิเอ้ยยายยายพอไรกะเป็ดป่าสีกูเป็นไรอะไรเป็นสีบ้าโอ้มันจะมีอะไรที่มายิ้มอะไรเป็ดป่าสีเลยไม่เป็นไรไม่เป็นไรไอ้ ไม่บ้าสิยายดีว่ามาอย่างไรโอ้มันจะมีอะไรดีว่ามาเบี้ยมาเลยชวนนี่ว่าจะลงตัวเวียร์นะจะลงตัวเวียร์อ๋อนั่นสิยายมาเลยอ๋อนั่นสิยายมาเลยถ้าโดนเนี่ยมันจะมีอยู่ดิจะน้องเองอ่ะเด็กขนาดหูเป็นสัตว์มีนมีดิแต่ในช่องเนี่ยมือไม่ใช่เองมาตัวเดียร์นะเยอะสุดจะมาเรามาเวลาที่เยอะเยอะสุดจะลุ่นเลยนี่อันนี้อ๋อมาเวลาที่ถ้าเราตามมีดียาวแต่ในยาดองจิตว่ามี อุตมิลินเนี่ยกล่าวว่าซีซั่นอะไรเป็นอะไรดูตีจริงหรือเปล่าอ๋ออะไรฮะตัวอะไรบ้ามาบูชามือเลยเสียลิโก้จะเป็นซีซั่นห้าปีได้อุตมิลินอาการมาชูดสิกาต้องกูต้องยากันมาละอะไรเจ้าอุตมิลินเนี่ยเป็นแม่แม่น่ะพมาลูกเล็กเว้ยดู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 
စားကိုအိမ်မှာသွားတိတ်တော့မလို့အော်သွားတိတ်နေသွားတိတ်နေတော့ဘုမီကလည်းသွားတိတ်တော့လေကြက်တနာတော့အဖြစ်မခံနဲ့နော်ဆရာလေးတူတူကိုကိုခွမ်းမနေနဲ့နော်ပြောစရာရှိတာဘူးအပြတ်တာပြောပြတ်ဟာအဘတို့အဲ့လိုစိတ်လိုက်မှမတော့မလို့ပါဘူးလေစင်ဆောက်တဲ့နေရာမှာပြဿနာရှိတာတော့အဘတို့ပဲကြည့်ကြပြီးထိမ့်ပြီးပေါ့လူငယ်တွေပဲဒီလောက်တော့ရှိမှာပေါ့ဗျာဒါတော့ကျွန်တော်တို့တောင်းဝန်ထားပါဆရာလေးအော်ဒါနဲ့ပြဿနာမင်းသားဟောဆရာလေးပြောတဲ့စကားတွေနားထောင်ရင်လားနားထောင်ပါလေအဲ့ဒါလည်းကျွန်တော်ပဲကြည့်ပြီးစီစဉ်မယ်အဘတို့ဘာမှစိတ်မဝင်နဲ့စင်ဆောက်တဲ့နေရာမှာလာအဘတို့အဆင်ပြေအောင်ကြည့်ကြပြီးတော့နော်ပြောပေးပါအကောင်းပြီကျွန်တော်ဟိုမှာလက်နဲ့ပစ္စည်းလောက်ခိုင်းတာသွားကြည့်လိုက်ဟုတ်ကဲ့နော်ပါဆရာလေးတွားပါစေတွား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 ဘာဖြစ်လို့လဲဗျ။ဟာဆရာလေးကိုကျွန်တော်အားကိုးရတိရတန်းနဲ့ဆရာလေးဟာ။အင်းဒီအဲ့ဒါဘာဖြစ်လဲ။အခုဘာဖြစ်လို့။ဟာအခုတည်းကမင်းတမီးကကျွန်တော်နဲ့နှစ်ပါးတော့တွဲကမှမတိသေးဘူးပဲဆရာလေးရ။တေပါရောဆရာလေးဟာ။ဩခင်ဗျားပဲတေပါလို့ဘယ်သူမှရှောက်မပြောပါနဲ့သူ။ဩဟုတ်တာပဲ။ဟိုဒီလိုဆရာလေးဟာဟိုဒါဆိုရင်ဆရာလေးကျွန်တော်တက်ပါလိစီစဉ်လာတယ်။ကျွန်တော်အခုပဲသွားပြောတော့မှထွက်လာနော်။ဘာမှမကူဘူးကျွန်တော်ပြောရင်ဟုတ်လား။ဟာဒါဆိုရင်ဆရာလေးမင်းတမီးကိုပြောတဲ့ချိန်မှာကျွန်တော်မရှိရင်ကောင်းမှာတည်းဆရာလေးဒီလိုကြတော့ခင်ဗျားတော်သားရအောင်ကောင်းတယ်ခင်ဗျားတနေရာတော့ရှောင်းနော်ဟုတ်လားဒါဆိုကျွန်တော်ရားသွားတော့မဆရာလေးရားလည်းပါသွားလို့မင်းတမီးစားဖို့တက်တက်မယ်လေဆရာလေးတက်တက်အာမင်းတမီးလားမင်းတမီးဟိုကလဲလေတော့တုံးလုံးနဲ့ရှော့တယ်မင်းတမီးလားမင်းတမီးလားအမလိုက်တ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 က
မင်းလေးဟုတ်ပါရဲ့ဟုတ်ပါရဲ့ဟုတ်ပါရဲ့တိတ်တိတ်ဘာလို့တိတ်တာပါလဲဟဲ့တိတ်တာတိတ်တာကဲကဲယူရသားတွေအားလုံးဇက်တိုက်ကြဖို့ငါကျောင်းမှာလွတ်လွတ်လပ်လပ်ငါဖွင့်ပြထားတယ်စီစီလုံးလုံးညီညွတ်ညွတ်နဲ့ဆောင်ရွက်ကြဖို့မှန်ပါပါဟုတ်ပါပြီကဲကဲဆက်လို့ဆက်လို့သူတို့ဂျင်းနဲ့အောင်နဲ့လိုက်လာကြရတာတင်းတင်းနဲ့ကျွန်တော်နဲ့ရွာပြင်သွားပြီးတော့အခတ်တိုက်လို့ဖြစ်ပါမလား။အိုးဘာဖြစ်လို့မဖြစ်ရမှာလဲ။ဒါပြီးသမီးစားမလို့။ဟာလေကြက်တိုင်းနေလား။ဟဲ့ကောင်ဟဲ့ကောင်။ဘာလို့ကငါပြောတာကနားမရဘူး။ဘာမင်းတို့ပြင်မှာရှိရရက်ပြီ။တီတီချာချာစိတ်နာကြ။ဘာလို့စိတ်နာပါတော့။နားမှုကောင်လေသူများချက်ပြီးဆိုင်ထဲခုခုတက်နေတာခင်ဗျာ။ခုနမဲ့ဆရာဘေးကညင်ညွတ်လို့ပါလို့အမိတ်ရှိသွားလေ။ဟဲ့ဗလာကြီးမစွန့်မြောက်ဘူး။မင်းတို့တင်သွားမယ်။လူကြီးနဲ့မျက်နှာရှိနေလို့တင်းတင်းနာဝကလည်းကြီးဒီဘွေးရတဲ့ဖြစ်နေတာဒီဘွေးကြီးကတက်ထွက်လိုက်ပြီအာမထွက်ပါနဲ့ဟာမင်းကတော့ကြောက်ပိတ်ကြီးကြောက်ပါမယ်အာဟေးဒီလိုရအောင်ဟာမလို့ပါလေဩဆရာတို့လို့ပြောတာဆရာတို့ပြောတာတော့ကြွလာတယ်အဘွေးဆိုင်ညရန်ကတော့ခိုင်းတော့နားတော့ရဲဆရာလေးတို့ဒီနေ့လုပ်ငန်းစကြရအောင်ပါဘောနော်ဟုတ်ကဲ့ဘိုးလေးဒီထဲမှာကျွန်တော်အကုန်အားလုံးအပြီးစီးရေးပြီးသွားတယ်ဟုတ်ပါဟုတ်ပါအဲ့ဒီတော့ဟိုအားလုံးဘိုးလေးကျွန်တော်တစ်ခုလောက်ပြောပြရအောင်ရိုးဆရာလေးထားလို့ပါဗျို့ဟိုအားလုံးခဏနားထောင်ကြပါဦးလို့ဟိုကျွန်တော်တို့ဆရာတော်ဖရာကနေပြီးတော့ဒီเจ้าမှာပြဿနာတွေပဲတိုက်ခွင့်ပြုထားတယ်ဇက်တွေပဲတိုက်ခွင့်ပြုထားတယ်ဒါပေမဲ့လို့ကျွန်တော်တို့ဘက်ကနေပြီးတော့တိတ်လဲစူစရာရှိလဲအစူကြီးမစူဘူးပေါ့လေစူနေနေတိတ်မလုပ်ကြပါနဲ့ပြဿနာတိုက်တာတော့အတန်တော့ထွက်တာပေါ့အဲအဲ့ဒါလေးပါစီလေးကန်းလေးနဲ့နေကြဖို့ကျွန်တော်ပြောချင်းလို့ပါနောက်တစ်ခုကဒီပြဇတ်ကိစ္စအတွက်ကတော့ကျွန်တော်ရဲ့တငယ်ချင်းဆရာလေးကိုကျော်ခမ်းနေသူဦးစီးဦးဆောင်လို့ပြီးတော့ပြဇတ်ကိုတိုက်ပေးလိုက်မယ်အဲတခြင်းဆိုဖို့ဒီဒိဂိတအစီအစဉ်စတူဒီယိုဆိုမဲ့လူတွေကတော့ကျွန်တော်ဦးဆောင်ပြီးတော့ဒီစွန်းစားကြောင်းနောက်ကထင်းမူကြီးနားမှာကျွန်တော်တို့တခြင်းလေးပါလေ့ကျင့်ကြမယ်နော်ဒါတော့ဘယ်တရားမလဲဆရာလေးကလည်းပြဇတ်ပေးတဲ့လူချင်းတူတူတို့ကြတော့အမိုးနဲ့အတားနဲ့ကျွန်တော်တို့ကြတော့ထင်းမူနားမှာတရားမဟုတ်ဘူးဟိုဒီလိုကဟိုထင်းမုံသားမှာဆိုတော့လည်းလွတ်လွတ်လပ်လပ်အော်လို့ဖြစ်လို့ရရလေကျွန်တော်တို့ကဟိုတအားအော်ဆိုကြပါဘူးဟုတ်တယ်ဗျာဒါကြောင့်ဟုတ်တယ်ရှာမရှင်းနဲ့မင်းမဆိုရင်ထွက်သွားသွားဦးကျွန်တော်ချပြီးတဲ့ဆိုတော့လုံးနေရနော်ရပြီပါပြီဆရာလေးကရတာပြီကြားတာပြီဒါနဲ့ဆရာလေးရောကျွန်တော်တို့ရွေးပြက်စားတိုက်နေရတာတင်းလာပြီဆရာလေးကမင်းသမီးလည်းအခုချိန်ထိမလာသေးပါလားဟောလာမှာပေါ့ဟိုလေးတို့တို့သွားခေါ်တာနားလိမ့်မယ်အဲ့ဒါအရေးမကြီးဘူးအခုလူကျန်းအဖွဲ့တွေကမဲတူရဲ့မောင်ကျူးရဲ့ပို့တာရဲ့ထွက်သွားကြပြီဟောဘာဖြစ်လို့လဲဆရာလေးဘာဖြစ်လို့လဲဆရာလေးအဲဒီတော့ကနည်းလို့လေကဟောဗျာထိုးချင်ရင်ထိုးလို့ရမလားဗျာဇလန်းဇက်ကောက်ကရှိသေးတယ်မို့လားဆရာလေးကအဲ့ဒါလည်းကြောင်းပါလေနောက်ပြီးတော့အခုမင်းသမီးရောက်လာလို့ရှိရင်မင်းသမီးအဖေလုံးမဲ့လူရဲ့တပုံကောင်းဆောင်အသက်ကြီးကြီးနှစ်ယောက်လိုးနေတယ်အဲ့ဒါအခုအချင်းကလည်းမရှိတော့ဘူးလေမရှိတော့ဘိုးလေးဘိုးသေးတို့ဘိုးလေးပြူတို့ပဲဝင်ပြီးတော့ကူညီပေးကြပါဦးနော်ဝင်မပြဝင်မယ်သူတို့ရောလည်းတာရင်ပြီးရောသူတို့လည်းတာအောင်လုပ်ပါဆရာလေးဟာလောလောဆယ်ဟိုဘက်ရောပြန်ကျင်တဲ့စိတ်ဒီခဏမိထားလိုက်အောင်ကျွန်တော်တို့ဒီကြက်ကကလေးကိုပဲအစဉ်ကြည့်ကြက်လာဖို့ပါလေဖြစ်အောင်ဝိုင်းပြီးကြိုးစားကြဟုတ်လားဟုတ်ကျောင်းဆိုရင်လာပါရမင်းကြီးကျွန်တော်ကမနေ့ကလေးကရောက်မထင်ဘူးဟုတ်ဩဟုတ်တယ်ဆရာလေးကမင်းသမီးကမနေ့ထက်ရောက်နေတာကျွန်တော်အိမ်မှာရေမိုးချိုးအနားယူမှခေါ်လာခဲ့ရတာလေးဆရာလေးကဟုတ်ပါတယ်ဆရာလေးရယ်မနေ့ကတော့ကျမအိမ်မှာတခြားပွဲကားတွေရောက်နေရတယ်စကားပြောပြီးနည်းနည်းနောက်ကျသွားတာပါရပါတယ်ခင်အားလုံးပဲမိတ်ဆက်ပေးရအောင်
damn you are meaning me to that. Oh, to your dead. To that, Babia. You know, meaning me, do you are Louis as a garb of Lucian, Tan and Tan and Mokwejao? The little one of Chine, I don't know. Yaw is Yali. Oh, see, a little was that time is so tiny. Tomorrow, I'm an hour, eh? No, ลูกเว้นลงสกามีอ่ะจ้ะบลูลงเลยเอ้อก็တော့ลูกเว้นลงอ่ะซะลี่ตูรู้ซีดูติชิเลยไปไต่ไปไม่ได้หรอกเลยตูรีเอาตัวเอ้ตูเจอได้ซีดูติชิเลยไปไต่ไปจนเนี่ยเสร็จดิโลอูเลยเสียลี่มึงเนี่ยแท้ท่ายส่องน่ะกูนี่ตะบงมาไม่ได้อ่ะดิเสียลี่เนี่ยๆมางาเราเกษตรเราไม่ไปเกษตรขนาดนี้อูเฮ้ยอ่ะงาละปะสะไปดาอ่ะกว่าดิมาละงาละ 9 สังอาจจะแท้ๆตะบงมาไม่ซัวได้อูถ้าเมนูไม่ซัวได้ไปงาอยู่ซัวมาอ่ะเสียลี่ด้วยล่ะนะเนาะ โอ้เตี่ยวตะเล่บ่ตูพี่รอเมอเมพี่รอตูเอลุโซจ๋าบ่ฮู้ล่ะอ๋อเสียตูล่ะดิพี่โอมาล่ะเสียเลยอ่าสะด้านญาณนาทุเตี่ยวเมตัวบาบีกระโดดจ๋าบ่รอแกยีเลยเนาะเนาะตะพอเปลี่ยนๆลงอยู่มาตุ๊ดาดีอคันมาเตอูไอเดนเพี้ยนๆทันๆลงเสียบ่ชื่อดิเนาะโอเคคอมพิวเตอร์เสิกกอกเนี่ยมาตุ๊ดาอตุ่ยจုံเลยชื่อเลยสู้ตูก็ตะคามะหลุกูงาเปี้ยๆมาๆเลยกูหนีไล่โอเคยอมฮะกูดีมาแล้วกองเล่เสิกกอกเนี่ยล่
Tiba kau malay sekau ni, no? Kamu ni ada sekau dia, cok, kan? Ni baru kau sekau ni lah ni, baru sekau ni lah ni, baru sekau ni lah ni, baru sekau ni lah ni. Lukak, kan? Jangan di mana dia orang sumbu dia ni, sumbu nara orang ni, siapa sih? เนี่ยโอ้นวดตันนี่ก็ได้ซื้อซื้อเนาะรู้อ่ะเดี๋ยวมาเลยฮะหนูไม่รู้ดิอ่ะดีมาเปล่าไม่สึกอะไรสิดีอ่ะเราเตชะเจ็ดเจ็ดพี่แล้วมากูเปล่ามาเนาะจนเราก็ซ้อนหน้าทางอ่ะยังไม่ถูกเสกเอาเลยเราช่องเค้าเนี่ยคุณน่ะเนาะตัดตะหลุดออกพี่แล้วมาถั่วปีว่ะถั่วปีเนี่ยเนาะโอเคแล้วดีมายินดีมีนําเมียตะๆเนาะตะๆตะๆเค้าเนี่ยคงอ่ะแค่นี้ครับไม่เข้าใจ แล้วดีมั้ยยินดีมีนําเมียตะๆเนาะตะๆเค้าเนี่ยคงอ่ะแค่นี้ครับไม่เข้าใจโอเคโอเคอะไรตะๆสุดแล้วนําเมียว่านุ่มเลยล่ะนุ่มเลยล่ะโอเคอะไรสุดแล้วพี่อ่ะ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 สุดแล้วพ
Kau sendiri, kau sendiri. Mana jiran ni? Kau sekarang kau terhujat di sini lah. Kau ni jangan jiran, kau bau ni dia. Mesti nak siapa melulu ni dia. Jangan main apa yang lain. Ah, main apa yang mana sih? Main apa yang mana? Main apa? Jilai kadam, dia miran. Dia jiran. Dia, dia, dia. Dia jiran. Dia jiran. เจ้าหน้าที่ได้จ้าหน้าที่ได้ดูว่าได้ยังไงเนี่ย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 เนี
ตัวตั๋วพี่เสียดิดิกูดองมามานี่กูอ่ะสอนจริงดิไปหยอดตัวพี่เสียบ่ไปหยอดตัวกูมึงรู้กูตรงๆเอาอเสียควยได้ก่อนดิฮะซาลาเมนี่เลยว่ะซาลาเมนี่อ่ะมารู้ทีนี้ก็เบ้ลงมาเมียตีน่ะบ่น่ะไม่ซวยบ่ล่ะกูช้องสู้แล้วน้องกี้มาบ่ซวยได้กูอ่ะ
别的天数漏的这点，我都开饱了，我。哦，是啊，那看我这个金牌嘛的，把那个我这个金牌呢。好，你啊，就是说，多多利用身体多的，喏。哎，我那都是，你慢慢来，看看哪里。好，现在在前一代吧，要不然怎么弄个阿姆那玩呢？这那路家里来比较不一样，看，哎，喏，看哪哪里吧，喏。哦，阿叔，怎么哪里来没弄？是啊，这那没得米有来，爱看哪个嘛？哎呦，看别个的嘛。哎，把把你这些。路家里来拍点枪没？枪嘛，不，俺这没那路线比较，没那路拍点枪没？哎，路家外拍点枪，我比较。那什么台？哎，高飞呀，你们几个都看哪那句话的？一个比较火的台，那个米瓜皮。谁在那个鬼？刘丽，哥哥妈你还没结婚呢？กูจะไปเหรอเดี๋ยวพี่แกทำมาเลยมาแกมาคุณน้องเราเอซี่เกี่ยวกับมาคุณน้องเราเสียป้าเลยกูว่าคุณมาโต๊ะไปโต๊ะนั่นเลยด้วยนี่ยาลูกเราโต๊ะจะไปดูโต๊ะบ้านเราดูโต๊ะข้างนั้นกูซื้อมาเนาะกูดีด่างอยู่มาป้ามองกันนะขาเลยพี่ช่างน้องนี่วันนี้กูเอถ้าจะไม่มีเจ้าเราไหมพี่ว่าจะเสียไม่เนี่ยพี่เพชรกับลูกนี่มันลาบ้างลาเล็กก็ยุ่งไม่ใส่ฟงกูเป็นจิตตาเชื่อมาเลยกูเลยมีเงินรู้ไหมที่ด้านนั้นจะรู้สิช่วยมาพิทักษ์ไว้สิเอ้าช่วยมีเงินให้ขยันไม่พอตัวจังเสียเลยกูจะเข็นสิ่งเด่นเส้นหนูจะพยายามได้จำหายอยู่ที่ช่วยอาเปียไม่พอมีเงินไม่รู้เรื่องดีไหมตีน่ะมาตีตีอะพ่อมิวลาวีตีวันที่สี่ห้าอย่างเม็ดมีห้าอย่างเนี่ยจะนอนมิวมาสี่อย่างมาเว้นในเนี่ยจะเสียไอ้พ่อเจ้ไอ้รู้ว่าเช้าเนี่ยตีไม่ยาลูกมีเนี่ยอยู่อาลูกจีเนี่ยกูไปตามไปทางมาไม่ใช่อย่างเดิมเนี่ยไอ้ที่ป่วยจ้าลูกสิมีอะไรที่ยังไม่รู้ลูกบ้านนี่ไม่มีอาจีจีอ๋อแต่ยังรู้พี่ดาวเลยฮะมีเนี่ยมีเนี่ยมีเนี่ยที่เราสมุนไพรจีบมีเนี่ยไรเช่นมาเลยทำไมแม่จูจ้าไม่นักกูไม่เอาจูจ้าลุงไม่เอาไล่กูไล่ไม่ได้เนาะลาบีเอาหน้าไม่เก็บกูตัวลงตัวจานี่ตัวเราเปียนาลุไปตัวลุชิงกูเนี่ยเทสุฮ่ากูเนาะยังไม่เสร็จพามาเลยสิต่อไปเลยคุณที่ฉันหาไปติพามาเลยไม่ทราบว่าดีเดียวเท่านั้นมันเนี่ยชาช่วยนี่อะไรน้องเดียวสุดเป็นลูกเลยอาซีอาซีอาซียอมมาสู้เรื่องมีกว่ากูเลยซื้อเนื้อสัตว์ไปบุกไล่เวรนี่เลยอาซีเอ๋ตัวมีเล็บเยอะมากตัวพี่อะไรลูกเส้นพี่นะตัวมีเด็ดละยามาเลี้ยงเนี่ยวะยามาเลี้ยงสาวชาวบ้านเลยที่ชาเปลี่ยนอะไรตอนนี้เดี๋ยวมีอะไรมาตัวมีอยู่อีกแบบที่เปลี่ยนที่กันเลี้ยงอารมณ์มีตาสูงเดียวชาวลาดูอารมณ์ที่เราเชนี่เนี่ยนี่ไงนะฉันลูกกมาลีมิวเนี่ยด้วยลูกเชกูกินีมาลูกฉันลูกไม่ซ่ามิวอะไรแต่แกไม่ซ่ากมาลีเนี่ยไม่ด้วยอ่ะว้าวดูช่างแม่ยาวจามอยู่แบบมาด้วยดีอ่ะทำไมตัวเราไอ้อารมณ์เนี่ยสั่นจังลูกจีเราไม่ท้องแต่เด็กกูจะเลยไหมชีสาขาดเด็กฮะล่ะถ้าจะมึงตามมีเนี่ยมาสิกูทำไมไม่เล่นเลยฉันบอกเล่นลูกไม่ชอบฉันบอกเนี่ยสาวลูกอารมณ์ไอ้ก็อารมณ์จีนี่นะนี่มาก็ลูกยังสวยนะนี่ใช่ไม่ได้ต่อวะฮะอ๋อมีไม่อะไปก็ไปเนี่ยจุ่นลงยามีจ้าอ๋อไม่รู้เปล่าคุณยังฉันเอาเดี๋ยวเราเศร้ามาดีเช่นยันจ่าตัวเนี่ยเปลี่ยนเราไม่รู้แกสงสารมาชิกิจ้าอ๋อดีเลยว่าฉันเอาคู่ซาดินเนี่ยอยู่อาลีมาอยู่อาลูเวลีที่คู่ชิกิจ้าอะไรตอนเด็กดูเลี้ยสุดยังเจียวเจียก้าวมาไอ้วัยรุ่นจีอย่างตอนเรามีตาจูลาไปดาวฉันเอาเด็กเอวลิลิซาตาไปดาวอ๋อลิลิซาตาสุดเลยสกัดเลยวันนี้ต้องรู้บ้างนะเอาบ้างเลยคุณยังคือฉันเอาลูกเนี่ยลูกกูว่าดีลูกเด็กอาชีพมีแต่ทำงานเจอแต่สุดแล้วกูชูเลี้ยงนี่จำรู้แล้วว่าบ้านเราสุดฉันเอาหนี้ได้ไม่ดีลูกเบี้ยสูงเนี่ยลูกน้องท้องอยู่บ้างเดี๋ยวนี้มา
မောင်တဘောပေါက်သွားပြီတဲ့တဘောပေါက်သွားပြီတဲ့ပေါ်နားနေပြီပါမောင်လေးနားနေလိုက်ပါမယ်တဲ့တဲ့အဖေကလေဟိုတောင်တတိလို့ထင်းနေတာတကယ်တော့မဟုတ်ဘူးတဲ့အဲ့ဒီကောင်ကလေတပေါ်တညပြီးတော့လူတက်ကောင်တဲ့လူတက်ကောင်ပြတ်တယ်နိုင်လို့မောင်လေးတတကပြပြစံတော့မမလို့စံနိုင်တော့ဒီအဒီလိုဆိုတော့လေဘောင်ကအတဲကွဲရမယ်အဖတ်ပြင်းတော့တက်တယ်မောင်လေးတက်တယ်တက်တယ်တက်တယ်မောင်လေးဘယ်ပါတယ်ခင်ဗျားတော့တောင်းတော့ရတယ်ပါဟုတ်လားမှန်ပါဘူးခင်ဗျာတက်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 မင်းကြီးကျွန်တော်အရန်အားနာတယ်ခင်ဗျာတောင်းအောင်ပါနော်ရောက်ပါလေကြာရောကျွန်မလည်းအတွက်စင်းပြထုတ်ဖို့လိုသေးလားမသိဘူးလိုတယ်လိုတယ်လိုအာအူအာအူအခုတော့မင်းနဲ့စကားပြောအဆင်မပြေပါဘူးကွာမင်းကမန္တာရီတန်ကြာဩငါလည်းမရှိတဲ့စင်းပြီးလို့အခုလုံးကုန်ပြီအဲ့ဒါတော့ဇာဘာမစိတ်မိလို့မင်းကဘာလို့ကိုเซบิโดเซบิโดอ๋อดีอาจารย์ด้วยล่ะเอ๊ะถ้านัวมะดำไม่ได้โอ้บ่าเลยงาตอกจักเลยมาล่ะอ่ะเอ้าไม่รู้หรอกมึงอ่ะบ่ารู้หรอกค้องนี่ล้างชาเลยโอ้ยีบิดิต้องนี่นะวะตะเนบิยัดละฉีเนี่ยอืมสู้တော့ไม่สู้หรอกกัวดันแม้ไอ้นอกก็หลูได้บัจจีก้าโหยันโหตะหนัดโหงาไส้ท่าล่ะเนี่ยสู้ท่าให้เลยกုံတော့มั้ยအာမလေးဒီမှာဒီဝင်းရကောင်ဒီအရေးတက်ရတာလူလည်းအပြေးရောက်တယ်လို့ဖြစ်နေပြီဟောဒီငါဒီပြဿနာလုံနေရတယ်မိနင်းတို့တဲတဲ့စီလုံးသွားပြီးအစဉ်ပြေလာပါလားမမေးရဘူးဖြစ်ဩစိတ်တော်ပါတယ်ဟိုမှာမျက်လို့ရှိပါတယ်မျက်ဘာလို့ ਆ မှာလဲမျက်ကလူစားတာမှမဟုတ်တယ်မင်းရတယ်ဩမျက်ကိုပြောတာမဟုတ်မျက်မျက်ငါကောင်ပါလေမျက်ဟမ်မြက်ရှိတယ်နဲ့ငါရှိတယ်နဲ့ဘယ်တူရမလဲကွာ။ရေးရဤဖြစ်လဲ။ဆရာလေးဆရာလေး။အာကိုမလိုက်ဘာဖြစ်လာလဲ။ညာခမရအလန့်တကြားနဲ့။ပြောမင်းသမီးနဲ့ဘာပြဿနာတက်လာပြန်မလဲ။မင်းသမီးနဲ့ဘာမှပြဿနာမရှိဘူးဆရာလေး။အပြည့်လေတော့လုံးနေသေးတယ်။အဲ့ဆိုအခုဘာဖြစ်လာလဲအလန့်တကြားနဲ့။ကျွန်တော်အပြစ်တွေပါဆရာလေး။မင်းသမီးစားဖို့အတွက်ကြက်တက်ရတယ်။မင်းသမီးချိုးဖို့အတွက်ရေခတ်ပေးရတယ်။မင်းသမီးမှားဖို့အတွက်နွားရောက်လိုက်ရတယ်အခုကျွန်တော်မှဘာမှဝတ်ဆရာမရှိတော့ဘူးဆရာလေးဟာဒါလေးကဝတ်ဆရာမို့လို့ဘာလေးဘာလေးအဲ့ဒါပြောတာမဟုတ်ဘူးဆရာလေးဘာလဲဘာလဲမင်းသားကဘုအဝိစားအဝိစားကိုပြောနေတာဟာဟာဟုတ်သားပဲအဲ့ဒါတော့ခမည်းတော်ကျွန်တော်မိတာကဒုက္ခဘယ်လိုလုပ်အောင်လုပ်မလဲကျောင်းစင်းသားမှာဒါအဲ့ဒီအတွက်တော့မပူနဲ့မြို့လွတ်ပြီးတော့တယောက်ယောက်ကိုငါခိုင်းလိုက်မယ်မြို့မြို့လွတ်ပြီးတော့ငါခိုင်းလိုက်မယ်လို့ဟိုဆက်လေးဟိုမင်းသားအဝိစာအကောင်းဆုံးဆိုရင်ဘယ်လောက်ပေးရမလဲ1800လောက်တော့ကြာမယ်ဟာတေးပြီအတပြားမှမရှိတော့ဘူးဆက်လေးတေးပြီအဲ့ဒါမှတေးရပဲညာတီဗီတီဗီခမရလေဗျာဇာကုံဘောရောက်มาလှမ်းអော်ပြီးတောင်းလိုက်ရောဘောអូပစ္စည်းอ่ะဆရာလေးတို့ជីมาရှိတာဘူးဇာကုံဘောចាំมาတော့မပြိပါနဲ့ဆရာလေးကျွန်တော်လူဝဲမှာမဟုတ်ရဲလို့ပါခမရလေငေါ့လူငေါ့မှလည်းမသိဒုက္ခပါဗျာပူပလာကြီးနဲ့အခုကပတ်စံမရှိတော့ငှားလို့ရတယ်မရတော့အဲ့တော့အကောင်းဆုံးဖြစ်အောင်စဉ်းစားကြတာလို့ဘောလို့ဘောဒီလိုလို့ကွာမင်းသားအိမ်ကြီးอ่ะစတဲ့ကောလာဒီကောလာအပြတ်နဲ့ကတ်စင်စင်ပဲအဲ့ဒါတော့မင်းသားကြီးလုပ်ပြီးဝင်လိုက်ပါကွာဟေးကောင်းတယ်ကောင်းတယ်ကောင်းတယ်ဟာဒီဘောင်းဆရာဟိုမင်းသားတောင်းရှိကြတော့ပစုပစုဘောလုံးကွာအော်ဟုတ်ပြီဟုတ်ပြီရွာဦးဘုန်းကြီးကျောင်းမှာဘွားလေးမြတ်စင်လူသားတယ်ဘူးဘန်ကောက်ပစိုးလေးကိုချုပ်ထားလိုက်ကြရှိတယ်အဲ့ဒါကိုဆရာတော်ရှင်ကအကျိုးအကြောင်းပြောပြပြီးတော့ခဏတောင်းပြီးတော့ပြင်ချုပ်လိုက်ဟာကောင်းတယ်ကောင်းတယ်အဲ့ဒါကောင်းတယ်ဟုတ်ဟာဆရာဟုတ်မင်းသားကောင်းမောင်းကောင်းကြတော့
ဟိုမှာခေါင်းမုတ်ကြံသေးရဲ့လေဆရာလေးဟိုအဲ့ဒါကရွာတောင်မင်းရဲ့နဂရတော်စာရှိတယ်သူစီမှာရွှေကြီးတို့ခေါင်းပေါင်းပတ်တဲ့ဟာတွေရှိတယ်အဲတခါငါးရက်30လောက်တော့ပေးရတယ်အဲ့ဒါတော့ငါလိုက်ပေါ့ဟာစင်ပြေးတာဆရာလေးဘောတိုက်တာဆရာလေးဟိုတကောင်းမနော်ကျွန်တော်တို့ရွာဦးဖုံးကျောင်းနဲ့နဂရစီရောက်သွားလိုက်ပြီဟုတ်တယ်ခေါင်းမုတ်ဆရာလေးတို့ကျူးတွေလာဆရာလေးတော့ပြီဆရာလေးဝင်လေတော်ပါသေးရောမင်းငယ်ပြီလို့ပဲမင်းအောင်နောက်ကိုရွှေချထားမှာမောင်ကျော်ခင်တို့မောင်ထင်ကျော်ဦးတို့သူတို့ကကြမှာလားသူတို့တွေကထိုက်တာလေဟောထိုက်တာလေလားย้ายไล่ล่ะกัวตูตูเนี่ยแม้มาอยู่แล้วสิดาอยู่เอ้กระดกกระดกย่าบาเลยอกูเว้ยแท้ๆยังเปลี่ยนโพดออกมึงกูมาแล้วเมี้ยๆโตสิเนี่ยล่ะตั้วมึงฮะเซลี่ตั้วออกมึงล่ะไม่ตั้วแน่อูลิบ่รู้มึงเลยเฮ้ๆจนรู้ญาติอ่ะตีสุมั้ยสตูดิโอตะชิ้นนี่โหคันซาตองเสียลี่မျိုးอ่ะปาลาได้โหกีตาร์ตีได้ตูดิตองมาคันซาตั้วบิเสียลี่โอเคเดี๋ยวๆโตเชิญเจ้าอู้มาบ่เด้องอตูรองคันซาตั้วมาบิซุมาโยมๆๆๆเนาะญาติมาคันซาละมั้ยล่ะโอราမဟုရညခင်ပါလက်မင်မဟုရညခင်ပါလက်မင်းလာတဲ့အတွက်မင်္ဂလာရဲ့လို့ပဏာမအနေနဲ့ဂါရယအချင်းရကြီးလားခင်ဗျာကျင်းတော့နဲ့ချိပိတာတောက်တော့ခင်ဗျာရယောမာလပွဲကမာလာပြောတကယ်တော့အမှုပညာရှိတယ်မိမယောင်နဲ့ပြက်ပြီးတော့ဒီမယောင်နဲ့တက်တယ်လို့ကြားကူကြပါလိမ့်မယ်အမှန်ပါလေခင်ဗျာအမှန်ပါလေဟဲ့ပါဗျာမိမင်းတော်ဗျာဟုတ်ကဲ့ပါခင်ဗျာပြောပါရထားမှာသွားပြောဗျာဟုတ်အမှုပညာတော့မှာဘုဖိုက်ကနေချောက်ရက်ကြရတယ်ချစ်တော်ဗျာပါပါတော့ဟုတ်ကဲ့ပါခင်ဗျာပါပါခုကျန်စတင်ပြီးတော့ကြားပါပြီခင်ဗျာကြည့်ရပါတော့အဖေတာများခင်ဗျာဆက်လက်ပြီးတော့အချစ်တင်းများနဲ့ပတ်သက်လို့ပြောပြီးတင်ဆက်ဥမာဖြစ်ပါတယ်ကျေးဇူးတင်ပါတယ်ခင်ဗျာဟောဝေးတယ်ကျေးဇူးတင်ပါတယ်ဆောင်းပြမတင်နေမတီးတာသုံးရလို့နဲ့တင်နေတင်နေချင်းနေရတာကမေတ္တာဒီလိုဒီကမောင်ကလေးရဲ့ဒုမရဲ့ဒါကြောင့်ဒီဘလူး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 လေးဘလူးဘလူးလေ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 းဘလူး
ကျွန်တော်ရည်ငယ်လေးရနေပြီးတော့ဒီတီတာခေါ်တာဘယ်လိုလဲဖက်တာကြီးကဘယ်လိုလဲဆိုရင်ဒီချင်းလေးကိုဖြောပြီးပြည့်စုံလို့ပြပါပြီ။အာဟုတ်ပြီ။အမှုပညာလောကမှာအဲ့လိုပဲစိတ်တည်းကြီး။ကျွန်တော်စင်ပေါ်မှာတေးမပေါက်ဘူး။ဆရာလေးပြီကျွန်တော်လည်းအဲ့ဒါပဲလားပြောမလို့တော်တော်ဟဲ့မင်းကရင်ထွက်လေဝါရင်ထွက်လို့မရဘူးဝတိဝိရင်မရှိဘူးဆက်ဆက်ဆက်ကိုနော်တခေါက်လောက်ထပ်တီးပြီးတော့ဆာခုနှစ်ခေါက်တော့ရှိပြီဗျဟိုလောက်ပါဆရာရေဟိုနောက်ကမပြီးသေးလို့ဝါဗျလောက်ဝါ1 2 3 4 1 2 3 4我死了。老妈的，你以为跟我稍微要避免冲进嘛？阿妹，咱搞地位。就那姑姑家里个那一套，不如不如别多么了。啊，今年你个别那么多，啤酒罐头撇了。喏，我给他笑了。别说别说，别了，中不？你要面子，你要派钱的，你家里。拜拜了，我没有了。谢谢你，阿妹呀，爸，谢谢你。姑姑不来，不留片了，对吧？啊，怎么样？这种道歉五百三吗？谢谢你，道歉。啊，这种对象没得五道歉。嗯，道歉没得了，面五百三吗？谢谢你。啊，怎么样？爸，别了，哎，别。花了毛水哩，花了毛水，对我家也道歉，所以来家里留下哩，知道不？哦，这种就看下这家木屋，哎，别呀，办个。啊，没得这种的搞不烂的，家里算了，谢谢你。啊，对吧？哎，就跟他笑的了，哎，笑。啊！过不来，你还排不上嘞！我下里嘞，没那份那么没下意，我送我啊，随便也排到我右边卡边过来了，我排到。哎呀，多好啊，别别，他应该搞路别的嘛，哦呀！我哎呀，这种生意嘛，给，我恐怕没做，看明天这种，他那个装修搞嘛，搞新新他比。阿妹嘞，记住记得下里，记住没记得，哦。Thank you.
ซาลี่ซาลี่ฮะตีวันเปียวนี่ดิซะเลต๊อกเสียไม่สิรู้เด้อะอ่าไอ้หลอดโตเค้าเนี่ยรู้จุกูลาไม่เปียวนี่ดิอ่ะจิเจลุเลยวะอศีเปียวจนเราเลยไส้ไปได้กะกุ้มมีดิโดจันเราเลยต๊อกเสียไม่สิหรอกอะสุแล้วเค้าเนี่ยตีวันเกษตรทีนจะอุตัวเปียวจนเราลาไปเปียวเนาะเค้าเนี่ยรู้ผู้ก็ ซาลี่ซาลี่เขาเนี่ยเขาเนี่ยวุ้นซ่าไม่เลี้ยงดีกว่าแต่กูเขาเนี่ยก็ไม่ตัวอุ้งซ่าตัวนี้ก็มาเบียวอะกูอะวุ้นซ่ามาอะกูก็คุบเบียวมาเพียงพอซาลี่กูจะนอนเลยโอ้โหจะนอนมากันจะนอนซาลี่อ่าไม่เป็นไรเขาเนี่ยวุ้นซ่ากูสิจะไปไหนจะมองเชื่อกูอะกูไม่ได้เบียวจ้าเลยจะนอนเขาเนาะจะนอนเขาเนาะจะนอนมากันจะนอนซาลี่เขาเนี่ยเบียวจะก็ไอ้กงยาบีสูเขาเนี่ยจ้า อาสาลุงอ่ะอมูยาดิปะไหลอกงเตยร้องลงหมดจิ่นน่ะกูอะตอนไปเปียกกูมาไม่ได้อะซะลุงลุลุลงมาผิดกูเลยอ่ะจะต้องจะต้องมากมากมากเยอะโหเสียดิต้องจะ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 ต้อง
Tetapi orang kena main sudah tiada ciliu, ha? Cici jalan kan? Nampak tak tak lihat siapa lagi? ကတဲ့ကုတ်ကြည့်ရအောင်စုမှာရှိကြတယ်မိဘပြည်သူများခင်ဗျာအခုချိန်မှစတင်ပြီးတော့ထရိုက်တာကြော်ခင်ရဲ့အသေးစိတ်နဲ့ဆွဲဖက်ပါမယ်ဆိုရယ်စကြဝဠာကြီးကိုတောတာအာယုံစက်ခုအာယုံနှစ်ဖြာသောအာယုံများနဲ့ရှုပ်ပြီးခန်းစားကြရမှာဖြစ်ပါလေမိဘပြည်သူများတဝကြီးရှုပ်ပြီးခန်းစားကြရမှာဖြစ်ပါလေခင်ဗျာ ဒီဝါဥပမာကြာဥပမာကြာဒီကွာဒီကနေ့ဟာချောကင်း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 ညနေလေလေကသားပါတော့ရောက်နေဥစားပါအပြန်လေးပြန်လေးဖဲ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 နာနာတော့ဒီလေဟင်ဟမ်ပြဲမမနာဘူးပြဲမမနာဘူးပြဲမမနာဘူးချောကင်း ချောကင်းချောကင်းချောကင်းအဲ့ဒါနဲ့ဟာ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 
ထွက်တော့မလီကွာဟာမင်းပြတ်ဆက်တော့ကိုကွာတေချာလှုပ်ထွားမှာမို့ကွာဟမ်ဒါမှမဖြစ်လာတော့ကွာဘာကတော့ကောမကရဲလို့လေအဲ့ဒါဘယ်လိုခုလိုက်ပြောလို့ဘယ်သူမှလည်းမရှိဘူးအဲ့ဒါတော့တော့ခုတင်းတစ်ခုရတာနဲ့ဗိုလ်ကြီးတင်းတစ်ခုရဟုတ်တယ်ဆိုင်မတိပြီးပါပြီကွာဘာမှမပြောရသေးဘူးဟင်ဟုတ်လားဘာတင်းတင်းတော့ဘာတင်းတင်းတော့ဒီလိုပါဆရာကြီးခုကျွန်တော်တို့ဘက်အန်တူမဲ့လူပေါ်လာပြီဘယ်လိုတော့ကွာပေါ်နေကြော်တဲ့
ตะเนี่ยกูเนี่ยจ้ามาตวยริโหตะซาผ่องแยบิ๊อตอกแยบาระเตะเตะนอกซงเปียวไห้หนอเตะเยเบเนียเบดีดายอกๆเตะอะคักแกริบะนอกเฟจจุงจุงดาตองกูจอบิมีเปลี่ยนเลยกูเผ่มาบาเตะมีเปลี่ยนเลยเผ่มาบาเตะเตะ ที่ไว้จ้ะที่ไว้จ้ะอ๋อล้วนนี่ล้วนนี่อ๋อล้วนเลยเปล่าอ๋อล้วนมาสุพยาอ๋อล้วนเลยมองหน้ามาล้วนน่ะมีดาวสุพยาโอ้ล้วนนี่ล้วนจ้ะเลยเปล่าช่วยว่า ยันดูเชียบดูเลยสิได้จ้ะยันดูยันดูลาบิฮะมาเลยเสียเลยมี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 ม
ตาเปลี่ยนแล้วจ้ะอัตตะนะอัตตะนะอัตตะนะกระดาษเนี่ยอัตตะนะเนี่ยกระดาษเนี่ยโหเนี่ยเสียไม่รู้เนี่ยไม่รู้ด้วยไม่รู้เนี่ยจับได้จับได้เนี่ยเสียโดนเนี่ยจับไม่ถูกจับได้ตาเนี่ยตาเนี่ยโดนตาเนี่ยตาเนี่ยโดนเตะบ่ล่ะเปลี่ยนซะจ้ะเนี่ยจ่อกูบ่มาหลุบ่มาบ่เอ้ยมาเนี่ยมาบ่แกนี่เตะบ่ล่ะเปลี่ยนบ่ ไม่เอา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 ไม่เอ
别再来啊！来了，我们出来点，我们出来点，这样，跟他表妹，跟他表妹。没得来着，没得来，对门那对门，没得来，没有别的呗。不来你吧，你吧。
မဲ့ကျော်အကြောင်းကောင်းကောင်းသိသွားပြီမလားခမရရက်ဆက်လိုက်တာဘုရားကျော်မဲ့ကျော်မှာအတန်းလုံးရှိလို့ပြောထားပြီမလားအေးခမရလူမဟုတ်ဘူးဟောလူပါဆိုမနာပြောရမလဲမင်းတို့ကြောင့်ငါဘဝကြီးတစ်ခုလုံးရှည်ထဲမှာမျောလို့ဆရာလေးကြားလဲဘုရားကျော်ဟာကြာဘုရားနင်းပြည့်သေးပြီလားဘာလို့ထားအေးတည်ပြီတည်ပြီတည်ပါလေဆိုအေးငါခံစားရသလိုမင်းတို့လည်းခံစားစီရမယ်။နေ့ကျော်အကြောင်းကိုသိစီရမယ်။ကဲကွာ။ကဲကွာ။ကြားပါပဲကွာ။ရရသေးဘူး။ရရသေးဘူး။မင်းတို့ကဗဇက်နဲ့ပြောရတာတက်ကုန်တယ်။ဘုရားမာနဲ့ပြောနေတယ်နေ့ကျော်။ဒါနဲ့ပြောတာ။ဒါနဲ့ပြောမယ်။ဘိုးနေ့ကျော်။ခင်ဗျားကတော့ကျွန်တော်တယောက်တည်းထားခဲ့ရတာ။ဟမ်။ကျွန်တော်သဘောပေါက်ပြီ။ကျွန်တော်တော့ပေါ့ပြီခင်ဗျာကြလာလို့နှိမ့်စက်နေတယ်လူဟဲ့ပါလို့ရှင်းအဲ့ပါလို့ရှင်းခင်ဗျာကိုချာကြည့်နေပါလားပါခင်ဗျာနဲ့ကျွန်တော်လည်းတွေ့မယ်ကျောင်းဖေးအားတိုင်းစရာခင်ဗျာသွားပေါက်တယ်တော့ဘိုးနဲ့ကြော်ပြီထိုးမယ်ခင်ဗျာဟုတ်ထိုးစမ်းပါဒီလိုတော့ဒီလိုတော့ဒီလိုကြည့်ရတယ်တော့ဒီလိုကတော့ကာမရာကြည့်လိုက်ခါတော့ခါတော့ပြီးတော့ဟာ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 မောင်မီဦးလေးဟာဘယ်လိုလဲဘာလို့ခေါ်ပါလို့တက်တဲ့ဘယ်လိုမီးဘာလို့ခေါ်ပါလို့တက်တဲ့ဘာလို့လိုက်တာလဲဟုတ်ပါလေမောင်မီတူတူနေရမယ်လို့သုံးပြပြီးလိုက်တော့ခဲ့တော့မောင်မီဘီမာအန်တီရဲ့အများကြီးတက်တဲ့ဟာတက်တာပါပဲတက်တဲ့မောင်မီမသိဘူးမောင်မီမသိဘူးသူကမောင်နဲ့လိုက်ခဲ့မှာဝင်ပေါ့ဘူးပေါ့ဘူးတက်တဲ့ဒီကောင်လေးကအသေးအမွှားပဲရှိသေးတယ်တူတဲ့ရဲကြီးတဲ့ကောင်လေးရေးလိုက်ရအောင်ပါအသက်ဩတသက်မသိဘူးတသက်မသိဘူးတသက်မဟုတ်ဖြစ်တယ်ဒါမသိရတဲ့ဟမ်အခုမဟေးဒါဆိုလေမောင်လေးတိုက်ကြရအောင်တဲပြီလားဟုတ်ပါဘူးဟာလူခါရအောင်မင်းတို့မောင်သိတာသိတာဟုတ်ပါဘူးဟုတ်ပါဘူးကာချာကာချာလုံးဝမထင်ပါနဲ့မမရဲ့အဲ့နေရာမှာကရမယ်ရွာသားလေးကမကရဲလို့ဆရာလေးဝင်ကားဖြစ်မှာပါအပေါ်တွေပြောမနေပါနဲ့ဆရာမရဲ့ဒီဘိုးကဖိုးတုံးနေရတယ်ရှိတယ်သူကလည်းရှောက်ပြောနေပါမှန်လားပြောတယ်ဥစ္စာမလေးမလေးဆရာလေးကမဟုတ်စားဖို့ပြေးခိုင်းရတယ်စားလည်းမစားဘူးဘာမှလာမပြီးနဲ့ဒီကလည်းအာနာတရားဘာလို့အာနာပါဆရာလေးတကယ်ထိုးတယ်ဗျာကျွန်တော်တို့ဟာတော်ပါဗျာကျွန်တော်တို့ဟာတော်ပါဗျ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 ာพี่ก็ง้าวกะเหมี่ยวิชิตูโหตองอ่ะง้าวตะบงเนี่ยโยนมาง้าวฉิดไอ้หลัวตะตะไม่ฉิดป่าวหม่องเองไอ้หลัวนี่หาอย่าเลยชิตั๋วอย่าเลยชิเดี๋ยวบาชิดิหม่องเองโหซ้ํามาตะแกอ่ะเอ้你我都你也没了我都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 没了ဘာချစ်ကိုဘယ်တော့မှဘောင်းတက်တက်ကိုဘယ်တော့မှပြစ်မတော်ပါဘူးတက်လုံးအားပေးလိုက်တက်လုံးဘယ်တော့ဘောင်းတက်တက်လုံးတက်တက်ကိုချစ်သွားမယ်
ပိတ်တိပိတ်တို့ဟင်ကိုကော်ဖီလေးတောက်လိုက်ပါဆရာလေးဆရာလေးဟမ်လုပ်ပါအောင်ဆရာလေးရာဟာလုပ်ပါပါတို့ဆရာတော်ကခုပဲအမင်းရှိတော့တယ်ဘာအမင်းရှိလဲတာတို့မင်းတို့ဆရာမတင်းရသေးဘူးတဲ့နောက်ပိုင်းဆက်ကပြီးမှတင်းရမယ်ရှင်ဗျာဒီကောဟင်ပူလေးကွာဒီကောဟာအမင်းလည်းဟိုထဲကဝင်ပြီးတော့မော်ကွာနည်းနည်းတော့အောက်ခံလိုက်ยูซานี่ดิกว่าเฮ้ยโอ้ยบาร์ดิงูนี่มาละเนี่ยมันมาอูว่ะเนาะงาเนี่ยมันมาไม่มีมาไม่เยอะเลยกูมีอ่ะมีเนเน่ป้าๆแล้วมีมาป่ะไอ้ตัวนี้แค่ไม่ถั่วกว่าไม่ลุกกันเลยกว่ามีอ่ะถ้าอกงลุกละไงมันไม่ปิไม่ปิเพ็ดมีเข้าไปได้ตั้วละตั้วงาเบเป้กูตั้วอ่ะฮะชี้ไม่ชี้เด็ดๆเลยกว่าอกดีชี้เด็ดๆชี้เด็ดๆซะชอบว่ะเนเน่เตชาจี้จี้ละเข้าขอบเบ็ดกะเบ็ดดูเบ็ดกะเบ็ดบ่ว่าเมียเลยจ้ะๆๆเต้สายุเบ็ดสายุบ่ซวะสายุฮะอิงูอิงูมาละจ้ะเนี่ยสกาดิอิงูมาละเปียวได้ဥษาดิบลูษาดิรู้อะย่ายกกว่าเลญุ่ผัดตารู้คนๆน่ะปีดองเม้นโนกว่ารู้คนจีดองด้วยคนจีดองตะว้นมาฉิจากุงเนาะแลญูบอง996ช้องกูဖြတ်ပြီးดิตะกาละเสียเบเสียเลยเหรอเอ๊ะเบเสียเหรอเสียงาแลแม่ๆมิดอกว่าเมเสียตะบ้าบาอิไข้สีไตต้นเจียะจั่นฉิโดแลญูตะช้องกูจนุฉะยาไปเลยหีหึเอ๊ะเตชะกะเอ๊ะมวยไล่มวยไล่มวยไล่มุ่ยไล่ดิกว่าฮะมุ่ยดิดาแค่หยามมาเว้ยแค่หยามว้าลงดาดิมุ่ยซูกว่าเม้มเอ้ยไอ้หลูมุ่ยแค่นูมุ่ยดีหลูดีหลูดาเจ็ดดีหลูดีหลูมุ่ยแล้วเฮ้ยอย่างไรชูดิชูดิโหดดาชูดิดาชูดิดาเม้มๆชูอยู่มามาตองๆอืมกาดีกากาดีกาไม่จากิผิดต่อมีบาบาพี่มาแล้วแท้เปียวงูกว่าเจ๋วดิเม้มผิดต่อมีตีบ่ยะกีดาไว้ดีกว่าเอ้ยเนี่ยสว่าพยาจั่วล่ะเลยสู้โหอะบลูโดอ่ะเนี่ยไอ้ด้วยใส่หมูเนี่ยงาแก้เสกกูยอเต็กกูยอเสียทาพี่ล่ะเนาะตีจ๋าดิโดอ่าตีจ๋าเมี้ยๆบ้ามาเมี้ยลงอ่ะมั้ยลงเมี้ยเปียวมั้ยสกาดิไปก่อนเนาะใส่หมูดูๆๆกาพ่นตายเลยโดดูๆๆกากาพ่นไงเลยโดซาโรลีเอ้เมเมโอปปี้มาวานะปิสานันทริยากัญญีไทมาสู้โลเมเมเปียวล่ะวะซาโรลีเอ้ปิสานันทริยากัญญีบาริจุ๊บไม่ได้บุตารอเลยจุ๊บก็จั่นชีโดละญูตะช่องมาแผ่ยามาเว้ยเอรี่ไอ้ตั่วจอกตารอเลยนอกซุ้งอนีเนี่ยแม่แม่อ่ะอะขวัญยี้ไปไล่เมเมรอเปี้ยไปรอตารอเลยจุ๊บก็บ่ตารอเลยเมรอลุงเปี้ยเมรอลุงเปี้ยลุงเปี้ยเมรอเมรอลุงเปี้ยเมรอลุงเปี้ยเมรอลุงน่ะเปี้ยไปรอเมรอเมรอลุกออกมาปีบิรอเมรอเมรอลุกออกมาปีบิรอเมรอเมรอเมรอโมนาพี่เมรอเมรอเข้ามาเนื้อเมรอมันแค่เสร็จก็ไม่ได้หูลง2ปัดหลอกทุกข์ก็มาไปกวยมองรู้สิมองรู้สิเนเน่พี่ๆๆๆทุกข์ก็ถอยมาไปเมรอเมรอลุกออกมาปีบิรอเมรอเมรอเมรอลุกออกมาปีบิรอเมรอเมรอลุกออกมาปีบิรอเมรอตารอลีตรีจาบาตารอลีเมรอเมรอMero pie, luo pie, luo. Mero, mero, mero luo no pie, mero, mero luo no pie, mero, mero luo no pie, mero luo, mero luo no pie, mero luo no pie, mero. Mi mi mi, mero pie mana, pie pie sana, pie aga ni kai metaro ni. Doro di mana pie la, doro di mana pie la. Da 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 da.โอ้ยกาลิกกาลิกซวยกาลิกซวยกาลิกซวยเปโรเปโรตาโรดิกาปิสานันริยากัมโมจูโลมิดีด้วยตาโรดิอภา900งามวะกาลิกกาลิกจักขันยะโรมีเมโรตาโรอไมติเมริวคุโลโดมูวะนองนาเตยายาชิบาบิเมโรเอ
ขึ้นลงมาตามไปกูขึ้นลงมาเฮ้ยทิ้งเจ้าทิ้งเจ้าปีนี่บีกูมาไล่กับซวยบีนี่ไม่เอามาเสร็จหลวนอ๋อไม่หัวเราเปียวมาแล้วว่ากระกาไปไม่สู้เลยอ๋อกระดิ่งเนี่ยว่าตัวเราซวยกองเดี๋ยวจะมาเลยคู่มาแล้วมาตลอดชีวิตว่าเวเนาะจะน้องรับไปแล้วมาหนุ่มปัญญาจีอย่าบาดเลยเพื่อนอย่าบาดเลยแต่ดาดว่าบุญอะไรกันเนาะดูให้กูจะได้แบบนี้ก็ย่อ ยามาโลเฮียยามาโลอ่าอะไรกันมาโลเนี่ยมีเนี่ยที่มาเดียเนี่ยนี่พี่มาคนนี้ดูมีอยู่ยามาสูมีเนี่ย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 มีอยู่
อะไรอะไรปิ้งจ้ากันอะไรมินี่เดี๋ยวสองวันนี้เสียที่มาลงมาหมดไปกูรู้จังหวะก็เดี๋ยวไปนี่ไอ้ปิ้งจ้ามินี่มีอยู่กูเสียที่มาไปรู้มาตัวมาเท่ามินี่เดียวเท่ากูเชิดเอามินี่มินี่ยังกูเสียกูนี่เอากูเสียเด็กกูเงี้ยลีเดียมินี่ตีบิดาไปกูว่าจะชอบอาอย่างว่าสิ่งเดียวกูดีดีนั่นแหละมาเนาะ กูมีเนี่ยน้องสาวคุยดีกูไปไหมทีนี้เสียสิยาเย่เลิกเสียสิยาอยู่สักแค่ตั้งไรเปล่ากูมีน้องมันเนี่ยพี่มันเนี่ยมีอยู่มามีเนี่ยมีจริงเลยดีลูกกูเลยเปลี่ยนลูกกูเส้นซาบ้ามันเนี่ยพี่มันเนี่ยมากูมีน้องมีเนี่ยมันมีอาบุ้งสวยมีเนี่ยกูนี่ไงกูเกลี้ยเสียเนี่ยบุญอะไรเนี่ยมาเอามาหรอ นูบิญญาซาบีซาลาวานาซูนูดูรามยาตวาดุงามยามากาลิมยาโซจิมยาตีจีโอโยระเดดูรีบีนูบิญญานูบิญญาชูจินยาตูมิชินาโอนูบิญญานูบิญญาชูจินยาตูมิชินาลาลาลากาวาลา
ti so ya ma ka ya ye ma ni nai mau ma ka ya ye ma ni nai mau wa da na ba gi sa dai mi lu ka ja ba di nu pi nya sa pi sa ga wa da na song lu lu da ga mya twa tu ga mya ma ka ji nya so ji nya ti ji hi o pyo da de tu wi bi nu pi nya chu yin sa ya tu mi shin na